जय जगन्नाथ गुड इवनिंग टू ऑल मो वॉइस आसছে ମୋ କଥା ଆପଣ ମାନଙ୍କୁ ଶୁଭୁଛି ଏ ସାର୍ ନ ଲେଖନ୍ ଚାର୍ଟ ରେ ମୋ ଭଏସ ଆପଣ ମାନଙ୍କୁ ଶୁଭୁଛି तो ये सप्ताह रे आपण मानकर मार्केट रे कोड आपण ऑब्जर्व कले कि किछि कहया ପାଇଁ ଚାହାନ୍ତି ଯଦି କହି ପାରନ୍ତି पूर्व सप्ताहटा पूरा टोटल आपण छुट्टी मिलला आपण मन जहां सब पढिथिले और जो माने नया जॉइन करछन वीडियो देखिछन्ते तो कोन ऑब्जर्व कले कि किछि कहया ପାଇଁ चाहाନ୍ତି ଯଦି कहि पारନ୍ତି यस फ्रंट के किछि कहया ପାଇଁ ଚାହାନ୍ତି ନା जो मन सब अलग अलग ना रे जॉइन करछन्ती जण छ 917000 जण छ Vivo V2142 निज ना रे टिके चेंज कर दियंतो ताले मु जानि परिबे जे आपण किए अछन्ती मु टाकला बेले जानि परिबे जे आपण को सर संबोधन प्रकाश करी कहि पाटिल पारे सर सलाम सर आज्ञा आज्ञा सर 917000 सर सेटा सर टिके लैपटॉप रे इंस्टॉल करथिन दसटा सेटिंग टा टिके हेई पानी सेति में दी रहि जाई छी ओके Vivo V2142 के अछन्ती Vivo हाँ Vivo फोटो सारे सुकान सारे अछंती सर ओके हाँ ठीक ताले प्रथमे आपण प्रथम क्वेश्चन रहला अच्छा आपण सर क्वालिफिकेशन कोन कहत मोर मो सारे डी हमरो डीएमएलटी अछि प्लस बीएमबीएस कोर्स मोर EMS नहीं हाँ डीएम बैचलर हाँ डिप्लोमा इन एलोपैथिक मेडिसिन सर्जन अच्छा तो आपण लाइफ रे सपोज आपण डीएमएस पढथिले किबा डीएमएलटी पढुथिले केतेटा बही पढिछन्ते आपण केतेटा बुक पढिछन्ते मिनिमम 20टा ये 10 ये 10 तो 20+ बुक आपण एठी माने कोर्स कंप्लीट करिया पय आपण जो प्रोफेशन अछन्ती फार्मेसी प्रोफेशन न अछन्ती तो आपण कोन करछन ना 20+ बुक पढि सारला परे पढिछन्ती एग्जाम देइछन्ती एग्जाम क्वालिफाई करला परे तापर आपण आपण जॉब रे अछन्ती ए ना तो जॉब आज्ञा करछन्ती डेली आपण 8 घंटा किबा 10 घंटा किबा 12 घंटा देला परे आपण आपण जहाँ पर मंथ और पर डे हिसाब रे आपण इनकम हला सपोज पर मंथ जदी आपण 60k रहउची ताल पर डे केते रहला ना 2k रहला इज इट जदी आज्ञा आपण पर मंथ जदी 60000 टका इनकम करू थांती ताल पर डे ला 2000 टका इज इट हाँ अर्थात आपण एटा पढिले 3 वर्ष डिप्लोमा कोर्स 3 वर्ष कले किबा 4 वर्ष कोर्स करथिबे 4 वर्ष कोर्स करला परे 2 वर्ष किबा 3 वर्ष 4 वर्ष ए कोर्स करला परे ये कोर्स करला बेले एती बही आपण पढिछन्ती पढ़ी सारा पर आप जॉब कर डेली माने पढ़ला बेले जी जहाँ पैसा कोर्स फीस दवा कथा आप सब एडमिशन फी 2 लाख हो 1 लाख हो 5 लाख हो खर्च कर पाठ पढ़ा खर्च कर सारा आप पर डे 8 घंटा कि 10 घंटा कि 12 घंटा काम कर सारा पर मंथ जब 60,000 टका इनकम रोचे पर डे आप 2,000 टका इनकम कर निश्चित ओके चल मु कहवा कथा हला एठी आपण मन जीवन से क्लास रे अछंती पर जो मन ये सब वीडियो देखिबे सेमान को मोर क्वेश्चन हला जो मन सब ट्रेडिंग करू छंती जो मन ट्रेडिंग करू छंती और जो मन ट्रेडिंग करिया पई प्लानिंग करू छंती
ତେଣୁ ଆଜ୍ଞା ଆଜି ତ ପୁରୁଣା ବର୍ଷ ସରିଯିବ, କାଲିକି ନୂଆ ବର୍ଷ ଆରମ୍ଭ ହବ। ତେଣୁ ସେଥିପାଇଁ ନୂଆ ବର୍ଷ ପାଇଁ ମୋର ଆପଣ ମାନଙ୍କୁ କିଛି ସଜେସନ ରହିଲା, ଯୋଉମାନେ ଏବେ ବି କ୍ଲାସ ପ୍ରେଜେଣ୍ଟ ଅଛନ୍ତି, ଯୋଉମାନେ ପରେ ଏ ଭିଡିଓ ଦେଖିବେ। ତ ଜିନିଷ ହେଲା, ମୁଁ ସୁକାନ୍ତ ସାର୍ ପଚାରି ସାରିଲା ପରେ ମାନେ ଆପଣ ଏତିକି କ୍ୱାଲିଫିକେସନ ପରେ ଆପଣ ଯାହା ଇନକମ କରୁଛନ୍ତି, ଅର୍ଥାତ୍ ଏତିକିଟା ବୁକ୍ ପଢିଛନ୍ତି। ତ ମୁଁ କହିବା କଥା ହେଲା, ଜଣେ ଟ୍ରେଡିଂ କରିବା ପୂର୍ବରୁ ଟ୍ରେଡିଂ ରିଲେଟେଡ କଣ ପାଠ ପଢିଛି? ପ୍ରଥମ କଣ ହେଲା, ପ୍ରଥମ କ୍ୱେଶ୍ଚିନ୍ ହେଲା ଆପଣ ଟ୍ରେଡିଂ କରିବା, ଯେମିତି ଆପଣ ଜଣେ ଫାର୍ମାସ୍ୟୁଟିକାଲ ଜବ କରୁ, ଜଣେ ଇଞ୍ଜିନିୟର ହଉ କିମ୍ବା ଜଣେ ଡକ୍ଟର ହଉ, ଜଣେ ଯିଏ ବି ଜଣେ ଭେଟରାନ ଡକ୍ଟର ହଉ, ଜଣେ ଲୟର ହଉ, ଯାହା ବି ହଉ, ସମସ୍ତେ ସେ ପାଠ ପଢିଛି। ପାଠ ପଢି ସାରିଲା ପରେ ତାପରେ ଜବ୍ କରୁଛନ୍ତି, ଇଜ ଇଟ୍? ଆଜ୍ଞା ତ କଲା ପରେ, ପରିଶ୍ରମ କଲା ପରେ ପର ଡେ ଅର ପର ଆୱାର କିମ୍ବା ପର ମନ୍ଥ ଯଦି ଯା ଇନକମ କରୁଛନ୍ତି। ତ ଜଣେ ଟ୍ରେଡିଂ କରିବା ପାଇଁ କଣ ପାଠ ପଢିଛି, ଆଉ ସେ ପାଠ ପଢାରେ ସେ କେତେ ଟଙ୍କା ଖର୍ଚ୍ଚ କରି ସେ ପାଠ ପଢିଛି, ପାଠ ପଢିବା ପାଇଁ କେତେ ଟଙ୍କା ସେ ଖର୍ଚ୍ଚ କରିଛି। ପ୍ରଥମ ଜିନିଷ, ପାଠ କଣ ପଢିଛି, ପାଠ ପଢିବା ପାଇଁ କେତେ ଟଙ୍କା ଖର୍ଚ୍ଚ କରିଛି, ଆଉ କେତେଟା ବହି ପଢିଛି। ଏଠି ଯେମିତି କହିଲେ, ଆପଣ ଆଜ୍ଞା ଯେମିତି କହିଲେ 20+ ବୁକ୍ ଆପଣ ପଢିଛନ୍ତି ହୁଁ, ଏଇ କ୍ୱାଲିଫିକେସନ ପାଇବା ପାଇଁ, ଡିଏମଏସ୍ ହଉ କି ଡିଏମଏଲଟି ହଉ, ଆପଣ ପଢିବା ପାଇଁ 20+ ବୁକ୍ ଆପଣ ପଢିଛନ୍ତି। ତାହେଲେ ଟ୍ରେଡିଂ ପାଇଁ ଆପଣ କେତେଟା ବହି ପଢିଛନ୍ତି? ତାହେଲେ ଏଠି ଯୋଉମାନେ ବର୍ତ୍ତମାନ କ୍ଲାସରେ ପ୍ରେଜେଣ୍ଟ ଅଛନ୍ତି, ପ୍ଲିଜ ଚାର୍ଟ ବକ୍ସରେ ଲେଖି ଦିଅନ୍ତୁ ଆପଣ ମାନେ ଟ୍ରେଡିଂ ପାଇଁ କେତେଟା ବହି ପଢିଛନ୍ତି। ଚାର୍ଟ ବକ୍ସରେ ପଟାପଟ ଲେଖି ଦିଅନ୍ତୁ କେତେଟା ବହି ପଢିଛନ୍ତି, ଆଉ ସେ ବହିର ନାଁ କଣ? ୟେସ୍, ପଟାପଟ ଚାର୍ଟ ବକ୍ସରେ ଲେଖି ଦିଅନ୍ତୁ ଆପଣ ମାନେ କେତେଟା ବହି ପଢିଛନ୍ତି, ଆଉ ସେ ବହିର ନାଁ କଣ? ୟେସ୍, ପଟାପଟ ଲେଖନ୍ତୁ। କେତେଟା ବହି ପଢିଛନ୍ତି, ଆଉ ସେ ବୁକ୍ ର ନାଁ କଣ? ତେଣୁ ଯଦି ବା ଆପଣ ଲେଖୁଛନ୍ତି ଆନ୍ସର ନୋ ବୋଲି, ବହି ପଢିନାହାନ୍ତି, ତାହେଲେ ଆପଣ ନିଜକୁ ପଚାରନ୍ତୁ। ଏବେ କ୍ୱେଶ୍ଚିନ୍ ହେଲା, ଆପଣ ନିଜକୁ ପଚାରନ୍ତୁ, ତ ଆପଣ ଟ୍ରେଡିଂ କରିବା ବାହାରେ ମାନେ ସବୁ ଜିନିଷ କଲା ବେଳେ ଆପଣ ବହି ପାଠ ପଢୁଛନ୍ତି? ସବୁ ଜିନିଷ କରିବା ପାଇଁ ହେଲେ, ସବୁ ଜିନିଷ ମାନେ ଲାଇଫରେ ଯେକୌଣସି କରିଲା ବେଳେ ଆପଣ ପାଠ ପଢୁଛନ୍ତି, ବୁକ୍ ପଢୁଛନ୍ତି, ତାପରେ ଆପଣ ଯେକୌଣସି କାମ କରୁଛନ୍ତି। କିନ୍ତୁ ଟ୍ରେଡିଂ କଲାବେଳେ ଆପଣ କିଛି ବହି ପଢିବେନି, କିଛି ପାଠ ପଢିବେନି, ତ ଟ୍ରେଡିଂ କେମିତି କରିବା? ତେଣୁ ଏ କ୍ୱେଶ୍ଚିନ୍ ଟା ନିଜକୁ ପଚାରନ୍ତୁ। ଟ୍ରେଡିଂ କରିବା ପୂର୍ବରୁ ନିଜକୁ କ୍ୱେଶ୍ଚିନ୍ ପଚାରନ୍ତୁ ଯେ ଆପଣ କେତେଟା ବହି ପଢିଛନ୍ତି। ଯଦି ବହି ନ ପଢିବେ, କିଛି ଜିନିଷ ନ କରିବେ, ତାହେଲେ ଟ୍ରେଡିଂ ରେ କେମିତି ସକ୍ସେସଫୁଲ ହେବେ? ଏ ନା, ତାହେଲେ କୁହନ୍ତୁ ଆପଣ ମାନେ ବହି ପଢିବେ? ଆଜ୍ଞା କୁହନ୍ତୁ, ଆପଣ ମାନେ ବହି ପଢିବେ ନା ପଢିବେନି କୁହନ୍ତୁ? ନିଶ୍ଚିତ ପଢିବା ନା। ସମସ୍ତେ ଚାର୍ଟ ବକ୍ସ ଲେଖି ଦିଅନ୍ତୁ କୋଉମାନେ ପଢିବା ପାଇଁ ଚାହୁଁଛନ୍ତି। ଦେଖିବା କେତେ ପେସେନ୍ସ ଆପଣଙ୍କ ମାନଙ୍କ ପାଖରେ ଅଛି ବହି ପଢିବା ପାଇଁ। ଚାର୍ଟ ବକ୍ସ ରେ ପଟାପଟ ଲେଖି ଦିଅନ୍ତୁ। ଆରେ ଯୋଉ ଟ୍ରେଡିଂ ଅଫ ଫିଜିଓଲୋଜି, ସେଇଟା ଗୋଟେ ବହି କି ଟ୍ରେଡିଂ ର? ସାଇକୋଲୋଜି ଫିଜିଓଲୋଜି ନୁହଁ, ଆଚ୍ଛା ସାଇକୋଲୋଜି। ଆଚ୍ଛା ଆଚ୍ଛା। କାହିଁ କାହାରି ଆନ୍ସର ଆସୁନି, ମାନେ କେହି ଚାହୁଁନାହାନ୍ତି ପଢିବା ପାଇଁ? କେହି ଚାହୁଁନାହାନ୍ତି ବହି ପଢିବା ପାଇଁ? କେହି ଚାହୁଁନାହାନ୍ତି ବହି ପଢିବା ପାଇଁ? ନ ପଢିଲେ କେମିତି ହବ କହୁନାହାନ୍ତି? ନାଇଁ ଚାହୁଁଛି ବଟ୍ ମୁଁ ଲେଖିପାରୁନି, ମୋବାଇଲ ଫୋନ୍ ଟା ଟିକେ ହ୍ୟାଙ୍ଗ ହେଇଯାଉଛି। ୟେସ୍, ଲେଖିପାରୁନି। ଆପଣ ଅନଲାଇନ ବହି ପଢିବା ପାଇଁ ପସନ୍ଦ କରନ୍ତି, ନା ହାର୍ଡ କପି ବହି କିଣିକିରି ପଢିବା ପାଇଁ ପସନ୍ଦ କରନ୍ତି? ପିଡିଏଫ ଫାଇଲ ପଢିବେ ନା ସେ ବହି ପିଡିଏଫ୍ କିଣିକିରି ପାଠ କିଣିବି। ପଢିବେ? ବହି ଗୋଟେ ଗୋଟେ କିଣନ୍ତୁ। ସବୁ ପିଡିଏଫ ରେ କାମ ଚଲନ୍ତୁ, କାରଣ ପିଡିଏଫ ପଢିବାକୁ ଇଣ୍ଟରେଷ୍ଟ ଆସିବନି। ଆପଣ ମାନେ ଗୋଟେ ଗୋଟେ ବହି ସବୁ କିଣନ୍ତୁ। ବହି ଯେତେବେଳେ ବହି ସାର୍ କିଣିବେ, କେତେ କେତେ କଷ୍ଟ ଆସୁଛି ସାର୍ ବହି? ବହି 1000 ଅଛି, 2000 ଅଛି, 5000 ଅଛି, 10,000 ଅଛି, 15,000 ଅଛି, 20,000 ଅଛି, 25,000 ଅଛି, 200 ଟଙ୍କା ଅଛି, 100 ଏମିତି ଟଙ୍କା ବି ଅଛି। ଏମିତି ଅଛି ଗୋଟେ ବହିରେ କି
ପ୍ରାୟ ଟ୍ରେଡିଂ ହେଲା ଭଳି ସବୁ ଜିନିଷ ନାଇଁ ଥିବ। ଆପଣଙ୍କ 40-50ଟା ବହି ପଢିବା ପାଇଁ ପଡିବ। ଆଚ୍ଛା ଆଚ୍ଛା। ଗୋଟେ ବହିରେ ସବୁ ଜିନିଷ ଆପଣ ପାଇନି, ମାର୍କେଟ ବହୁତ ଭାଷ୍ଟ ଜିନିଷ ନା। ଯେମିତି ଆପଣ +2 ପଢିଲେ, +2 ପଢିଲେ କଣ ଫିଜିକ୍ସ ଗୋଟେ ପାଇଁ ଗୋଟେ ବହି ପଢୁଛନ୍ତି, କେମିଷ୍ଟ୍ରି ପାଇଁ ଗୋଟେ ପଢୁଛନ୍ତି, ମ୍ୟାଥମେଟିକ୍ସ ପାଇଁ ଗୋଟେ ବହି ପଢୁଛନ୍ତି, ବଟନି ପାଇଁ ଗୋଟେ ବହି ପଢୁଛନ୍ତି, ଜୁଲୋଜି ପାଇଁ ଗୋଟେ ବହି ପଢୁଛନ୍ତି, ଇଂଲିଶ ପାଇଁ ଗୋଟେ ବହି ପଢୁଛନ୍ତି, ଓଡିଆ ପାଇଁ। ହଁ ହଁ ତେଣୁ ଗୋଟେ ବହିରେ ସବୁ ଜିନିଷ ମିଳିବନି ନା। ହଁ, ସେ ଆନାଟମି Similarly, ଫିଜିଓଲୋଜି ଆମର ଅଲଗା ସବୁ ରହୁଛି ତାର। ଏଇ ତେଣୁ ସେଭଳି ପାର୍ଟ ସବୁ ଅଛି ଆଉ। ସବୁଥିପାଇଁ ଅଲଗା ଅଲଗା ଅଛି। ତାହେଲେ ଏବେ ଦେଖନ୍ତୁ ଆପଣଙ୍କ ଗ୍ରୁପ ରେ ମୁଁ ଗୋଟେ ଯୋଉ PDF ବହି ଯଦି ପଢିବା ପାଇଁ ଚାହୁଁଥିବେ, ଆପଣ ଗ୍ରୁପରେ ଗୋଟେ ଲିଙ୍କ ଦେଇଛି, ସେଇ ଲିଙ୍କରେ ଯୋଉମାନେ ଆଗରୁ ଜଏନ କରିଛନ୍ତି ଭଲ କଥା, ଯୋଉମାନେ ଜଏନ ନ କରିଛନ୍ତି ଫଟାଫଟ ଜଏନ କରି ଯାଆନ୍ତୁ। ସେଇଥିରେ PDF ବହି ବହୁତ କିଛି ମିଳିଯିବ। ମୁଁ ପ୍ରତି ସମୟ ବହି ଅପଡେଟ କରୁଛି ସବୁ ସେ ଗ୍ରୁପରେ, ଆପଣମାନେ ସେ ବହି ମଧ୍ୟ ସବୁ ପଢିପାରିବେ। ଫଟାଫଟ ଆପଣ ସେ ଗ୍ରୁପରେ ଜଏନ କରି ଯାଆନ୍ତୁ, ଆପଣଙ୍କ ଟ୍ରେନିଂ ଗ୍ରୁପରେ ଦିଆଯାଇଛି। ଯଦି ବହି ପଢିବା ପାଇଁ ଚାହୁଁଛନ୍ତି, ଆଉ କିଛି ବୁକ୍ ଲିଷ୍ଟ ମୁଁ ଦଉଛି, ଦେଖନ୍ତୁ। ତ କିଛି ବୁକ୍ ଆପଣ ପଢିବା ପାଇଁ ପଡିବ। ଯଦି ମାର୍କେଟରେ ଆପଣ ଷ୍ଟକ୍ ଉପରେ କରୁଛନ୍ତି, ଇନଭେଷ୍ଟମେଣ୍ଟ କରିବା ପାଇଁ ଚାହୁଁଛନ୍ତି, ତାହେଲେ କାହା ଉପରେ ଆପଣ ମେନ୍ ଇନିସିଆଲି ଫୋକସ କରିବେ। ଫଣ୍ଡାମେଣ୍ଟାଲ୍ସ ଉପରେ କିଛି ବହି ପଢିବେ, ଟେକ୍ନିକାଲ୍ସ ଉପରେ କିଛି ବହି ପଢିବେ, ଫିଲୋସଫି ଅଫ ଇନଭେଷ୍ଟମେଣ୍ଟ ଆ ଉପରେ କିଛି ପଢିବେ, ତାପରେ ସାଇକେଲ୍ସ ଉପରେ ପଢିବେ, ମେଣ୍ଟାଲ ମଡେଲ୍ସ ଉପରେ ପଢିବେ, ଆଉ ରିସ୍କ ଟେକିଂ କେତେ ରିସ୍କ ନେଇପାରିବେ ତା ଉପରେ ମଧ୍ୟ ଆପଣ କିଛି ବହି ପଢିବେ। ଏଇ ବହି ଜିନିଷ ଆପଣ ସବୁ ପଢିବା ପାଇଁ ପଡିବ। ତାହେଲେ ଫଣ୍ଡାମେଣ୍ଟାଲ୍ସ ଉପରେ ଆପଣ କଣ ପଢିବେ? ଦେଖନ୍ତୁ, ଫଣ୍ଡାମେଣ୍ଟାଲ୍ସ ଉପରେ ଏଇ ବହି ପଢିବେ। ପ୍ରଥମ ବହି ହେଲା ଆପଣଙ୍କର ୱାରେନ୍ ବଫେଟ୍ଟଙ୍କର ଇଣ୍ଟରପ୍ରିଟେସନ ଅଫ ଫାଇନାନ୍ସିଆଲ ଷ୍ଟେଟମେଣ୍ଟସ, ଏ ବହି। ନେକ୍ସଟ ହେଲା ଏ ବହିଟା ପଢିବେ। ଏ ବହି ଯଦି ପାରିବେ ଭଲ କଥା। ଏଇଟା ଅଛି ଫାଇନାନ୍ସିଆଲ ମଡେଲ MBA ଉପରେ ଅଛି, ପଢିବା ଭଲ କଥା। ମାଇକେଲ ପଟରଙ୍କର ନଚେତ ଏ ବହିଟି ପଢିବେ। ଫଣ୍ଡାମେଣ୍ଟାଲ୍ସ ଉପରେ ଏତିକି ବହି ଆପଣଙ୍କୁ ପଢିବା ପାଇଁ ପଡିବ। ଏ ବହି ମଧ୍ୟ ମୁଁ ଗ୍ରୁପରେ ଅପଡେଟ କରିଦେବି ଏଇ ସପ୍ତାହରେ। और ଯଦି ଆପଣ ହାର୍ଡ କପି ମଗେଇକି ଯଦି ପଢିପାରିବେ ଭଲ କଥା। ଫଣ୍ଡାମେଣ୍ଟାଲ୍ସ ପାଇଁ ଏଇ ବହି ସବୁ ଆପଣ ପଢିବେ। 5 rules for successful stock investing, then ଏଟା competition demystified ଆ ଉପରେ ବହି ପଢିବେ। one upon one lit, one up on wall street ଏଇଟା ପଢିବେ। value investing and behavioral finance ये ବହି ବୋଲତି ମୁଁ ଆଜି କାଲି ଭିତରେ ଅପଡେଟ କରିଦେବି। ଏ 6ଟା ବହି ପଢିବେ ଫଣ୍ଡାମେଣ୍ଟାଲ୍ସ ପାଇଁ। ନେକ୍ସଟ टेक्निकल्स एनालिसिस ପାଇଁ ଏ ବହି ଆପଣ ପଢିବେ। हाउ टू मेक मनी इन स्टॉक्स, ତାପରେ सिक्रेट्स ऑफ प्रॉफिट इन बुल एंड बेयर मार्केट्स, नेक्स्ट ट्रेड लाइक ए स्टॉक मार्केट विजर्ड, देन स्टडी गाइड फॉर टेक्निकल एनालिसिस एक्सप्लेन। ये बही टेक्निकल एनालिसिस पे पढ़िए और से स्क्रीनशॉट रखंतो। स्क्रीनशॉट रखी ये बही सब कलेक्शन करिवे। जदी निजे बुक जदी किनी पढ़ी पारि और बेटर कथा। हार्ड कॉपी नल PDF मैं अपडेट कर देबी, PDF अपन पढ़ी पारिवे। पार्ट 1 रे को बुक थिला? स्क्रीनशॉट नहीं जानते। हेले ओके, देन फिलोसफी इन्वेस्टिंग रहला ये बही पढ़िवे। मास्टर क्लास विथ सुपर इन्वेस्टर्स सेकंड हैला मार्केट विजर्ड्स, नेक्स्ट हैला द लिटिल बुक ऑफ बिहेवियरल इन्वेस्टिंग, फोर्थ वन हैला द लिटिल बुक दैट बिल्ड्स वेल्थ, नेक्स्ट हैला
richer, wiser, happier. Philosophy investing ऊपर आप पढ़िए ये तब स्क्रीनशॉट मार के रखो देख ले नेक्स्ट साइकिल्स ऊपर बुल्स बियर्स एंड अदर ब्लास्ट बीस्ट ये बेटा डेफिनेटली 100% पढ़िए ये बेटा संतोष नायर बुल्स बियर्स एंड अदर बीस्ट देन बुल देन कैपिटल रिटर्न्स साइकिल्स ऊपर ये बही पढ़िए स्क्रीनशॉट नियंत ले नेक्स्ट मेंटल मॉडल्स फाइन ये तीनटा बही पढ़िए levels of perception then art of thinking clearly third one la the great mental models the great mental models concerned net risk taking upare the judge axioms next trading in zone 100% पढ़िए ये बेटा मिस करिवेनी ट्रेडिंग ऑन जोन ग्रुप रे एबे भी अवेलेबल अछि ट्रेडिंग इन द जोन ग्रुप रे अवेलेबल अछि ये बेटा 100% पढ़िबे प्लस ये तीनटा बही पढ़िबे आपण माने जदि सक्सेसफुल ट्रेडर हबा ପାଇଁ ଚାହୁଁଛନ୍ତି 2025 ରେ ଜଣେ ଗୋଟେ सक्सेसफुल ट्रेडर हबा ପାଇଁ ଯଦି ଆପଣଙ୍କର इच्छुक थाए ତାହେଲେ ଏସବୁ ଜିନିଷ କରନ୍ତୁ କଣ କହୁଛନ୍ତି କରିବେ ନା କରିବେନି यस କରନ୍ତୁ କରିବେ ନା କରିବେନି ମାନେ ଯିଏ ଭାଇ ଯେତେ ପରିଶ୍ରମ କରିବେ ତ ଲାଇଫ ରେ ଆପଣ ସେତେ ଗୋଟେ सक्सेसफुल ट्रेडर ହେବେ ଯଦି ପରିଶ୍ରମ କରୁନାହାନ୍ତି ଆପଣ ପାଇଁ ସେ ଜିଲ୍ ନାହିଁ ଇଣ୍ଟରେଷ୍ଟ ନାହିଁ ପାଠ ପଢିବା ପାଇଁ ତ ସେ ଜାଗାରେ ଆପଣଙ୍କ ସକ୍ସେସ ନାହିଁ ତେଣୁ ଯିଏ ଯେତେ ପରିଶ୍ରମ କରିବ ପରିଶ୍ରମ ପାଠ ପଢିବାରେ ଲର୍ଣ୍ଣିଂ ଉପରେ ଯିଏ ଯେତେ ଫୋକସ କରିବ ସେ ସେତେ ସକ୍ସେସ ହବ ତ ଲର୍ଣ୍ଣିଂ ଆପଣ ପାଖରେ ନାହିଁ ତ ତାହେଲେ ସକ୍ସେସ ନାହିଁ ଆପଣ ଯଦି ଖୋଜୁଥିବେ ସର୍ଟକଟ ମୋର ସର୍ଟକଟ ଦରକାର ମୁଁ କେମିତି ପଇସା ଇନକମ କରି ଭାଇ ସର୍ଟକଟ ନାହିଁ ଷ୍ଟକ୍ ମାର୍କେଟ ରେ ଆପଣ ସର୍ଟକଟ ରେ କେହି ପଇସା ଇନକମ କରିନାହାନ୍ତି କି ଆପଣ ମାନେ କରିପାରିବେ ନାହିଁ ଯିଏ ସେତିକି କଠିନ ପରିଶ୍ରମ କରିବ ପାଠ ପଢିବ ପ୍ରଥମ ହେଲା ଲର୍ଣ୍ଣିଂ ତାପରେ ପ୍ରାକ୍ଟିସ କରିବ ପ୍ରାକ୍ଟିସ କଲା ପରେ ଆପଣଙ୍କର ସାଇକୋଲୋଜି ଉପରେ କଣ୍ଟ୍ରୋଲ ରଖିବ रिस्क मैनेजमेंट प्रॉपर्ली करिवो मनी मैनेजमेंट प्रॉपर्ली करिवो और से जगह सक्सेस आवार पड़ो एति कले सक्सेस आसीबो नल सक्सेस आसीबो आ सक्सेस राताराती केबे आसीबोनी इट टेक टाइम नबो तने सेही अनुसार आपण जदी निजे प्रिपेयर करि पारबे ताले नूतन वर्ष रे आपण सक्सेस हे पारबे इथला आपण बुक पढिया पे कहले नेक्स्ट पार्ट कौन रहा आपन को
ସମସ୍ତ ପାଖରେ ମୋବାଇଲ ଅଛି। ଆଜ୍ଞା କୁହନ୍ତୁ। स्टार्टिंग सर कोथु गला फंडामेंटल रो फंडामेंटल्स ପାଇଁ ଏତେ ବହି କୁହାହେଲା ଆପଣଙ୍କୁ। ना सर एते बड़ तो कहै सर माने स्टार्टिंग कोथु गले भलो अछि माने स्टार्टिंग को फंडामेंटल स्टार्टिंग पार्ट 1 କହିଲେ ଆପଣ पार्ट 1 ଆରମ୍ଭ କରିବେ। आगे ठीक पार्ट 1 जो କହିଲି पार्ट 1 ରୁ ଆପଣ ଆରମ୍ଭ କରିବେ। पार्ट 1 ରୁ ଆରମ୍ଭ କରିବେ। ଗୋଟି ବହି ସବୁ ପଢି ଚାଲିବେ। ଗୋଟି କରି ଆପଣ ବହି ଗୋଟେକୁ 1 by 1 ଏଇଟା ୱାରେନ୍ ବଫେଟ୍ ପଢନ୍ତୁ ଫାଷ୍ଟ, ତାପରେ 5 rules for successful stock investing ଏଇଟା ପଢନ୍ତୁ। ठीक है ନେକ୍ସଟ ହେଲା ଆପଣଙ୍କ ପାଖରେ ଆଗରୁ କହିଥିଲି ପୂର୍ବ କ୍ଲାସ ସବୁ କହିଥିଲି ଡେଲି ଆପଣ କଣ ଦେଖିବା ପାଇଁ ପଡିବ, ନ୍ୟୁଜ ଦେଖିବା ପାଇଁ ପଡିବ। ନ୍ୟୁଜ ସହିତ ଅପଡେଟ ହବା ପାଇଁ ପଡିବ। ଯଦି ନ୍ୟୁଜ ସହିତ ଆପଣ ଅପଡେଟ ନ ହଉଛନ୍ତି ତାହେଲେ ସେ ଜାଗାରେ ଆପଣ କଣ ହବ, କିଛି ଜାଣିନଥିବେ ଟ୍ରେଡିଂ କଣ କରିବେ। ଲୋକ କିଛି ନାହିଁ ବୁଲି ବୁଲି ଆସିଲେ ମାର୍କେଟ ଦେଖିଲେ ରେଡ ଦେଖିକି ତଳକୁ ସେଲ୍ କରିଦେଲେ, ଗ୍ରୀନ ଦେଖି ବାଇ କରିଦେଲେ କ୍ୟାଣ୍ଡେଲ ଦେଖିକିରି, ହବ କେମିତି? ସେଥିପାଇଁ ଆପଣ କଣ କରିବା ପାଇଁ ପଡିବ, ଆପଣ ମୋବାଇଲରେ ଏବେ ସାଙ୍ଗେ ସାଙ୍ଗେ ଆପଣ କରିବେନି, ଡେରି କରିବେ, ତେଣୁ ଆପଣ ମାନଙ୍କ ମୋବାଇଲରେ ଏବେ 3ଟି ଆପ୍ ଲୋଡ କରନ୍ତୁ। 3ଟି ଆପ୍ ଯଦି ଚାହିଁବେ ତାର ସବସ୍କ୍ରିପସନ ନେଇପାରିବେ, ଯଦି ନ ନେଇ ପାରୁଛନ୍ତି ବି ଫ୍ରି ଭର୍ସନ ଦେଖିପାରିବେ। ପ୍ରଥମ ହେଲା ଏଇ ମନି କଣ୍ଟ୍ରୋଲ, ଆପଣ ଖୋଲା ଓପନ ଅଛି ମନି କଣ୍ଟ୍ରୋଲ ଆପଟେ ଲୋଡ କରନ୍ତୁ। ମନି କଣ୍ଟ୍ରୋଲ ଇଟି ଆଣ୍ଡ ମିଟ୍, ଇଟି ପ୍ରାଇମ, ମନି କଣ୍ଟ୍ରୋଲ, ଇକୋନମିକ୍ସ ଟାଇମ୍ସ ଆଣ୍ଡ ମିଟ୍, এই 3ଟା ନ୍ୟୁଜ ପାଇଁ ଆପଣ 3ଟା ଇଏ କରନ୍ତୁ। ଫଟାଫଟ ଲୋଡ କରନ୍ତୁ। ମନି କଣ୍ଟ୍ରୋଲ ଆପଟା ଆଉଟା କୋଉଟା ଇକୋନୋମିକ୍ସ ଇକୋନମିକ୍ସ ଟାଇମ୍ସ ଇଟି ଦେଖିପାରୁଛନ୍ତି ସ୍କ୍ରିନରେ ମୋ ମୋବାଇଲରେ 3ଟା ହେଇଯାଇଛି। ଏମ ପ୍ରୋ ଗୋଟେ ମନି କଣ୍ଟ୍ରୋଲ, ଏଟା ମନି କଣ୍ଟ୍ରୋଲ, ଏଟା ମନି କଣ୍ଟ୍ରୋଲ। ଆଚ୍ଛା ଫାଷ୍ଟ ହେଲା ଆଉ ଗୋଟେ ଇଟି ଇକୋନମିକ୍ସ ଟାଇମ୍ସ ମନି କଣ୍ଟ୍ରୋଲ। ଏଇଟା ମୁଁ ଯେହେତୁ ପେଡ୍ ସବସ୍କ୍ରିପସନ ନେଇଛି ତେଣୁ ସେ ମତେ ମନି କଣ୍ଟ୍ରୋଲ ପ୍ରୋ ଦେଖାଉଛି। ଆଚ୍ଛା ଆଚ୍ଛା ପେଡ୍ ଭର୍ସନ ନେଇଛି, ମାନେ ସବସ୍କ୍ରିପସନଟା 1 year ସବସ୍କ୍ରିପସନ ନେଇଛି, ପେଡ୍ ସବସ୍କ୍ରିପସନ। ତାର ଆପଣ ଫ୍ରି ନେଇ ଭର୍ସନ ବି ଅଛି ସାର୍। ହଁ ସବୁଥିରେ ଫ୍ରି ଅଛି, ସବୁଥିରେ ଫ୍ରି ଅଛି। ଆଚ୍ଛା ଆଚ୍ଛା ଆପଣ ପେଡ୍ ଭର୍ସନ ନେଲେ ସ୍ପେସିଫିକ ରେଜଲ୍ଟ ସବୁ ଜିନିଷ ଆପଣ ଦେଖିପାରିବେ, ଆଉ ତାର ସବୁ ନୋଟିଫିକେସନ ଯୋଉ ଆସିବ ପ୍ରତି ସମୟରେ ଆପଣ ସେଠି ନ ଯାଇ ମଧ୍ୟ ମୋବାଇଲ ସେ ଆପରେ ନୋଟିଫିକେସନ ସବୁ ଆପଣ ଆସିବ, ସେ ନ୍ୟୁଜ ଆପଣ ଦେଖିପାରିବେ ସବୁ। ଏଇ ପେଡ୍ ଭର୍ସନ କେତେ ଟଙ୍କା ଆସୁଛି ପ୍ରାଇସ୍ ରେ? ଆଜ୍ଞା ପେଡ୍ ଭର୍ସନ କେତେ ଟଙ୍କା ଆସୁଛି ସାର୍ ଏଗୁଡା? ଅଲଗା ଅଲଗା ଅଛି। ମନି କଣ୍ଟ୍ରୋଲ ର ପର ଇୟର ବୋଧେ 499 ଅଛି, 500 ଆରାଉଣ୍ଡ ଅଛି। ଇଟିଟା ପର ଆନାମ କେତେ 2500 ଟଙ୍କା ପାଖାପାଖି ଅଛି ବୋଧେ। ମିଣ୍ଟ ସେଇ 2000-2500 ପାଖାପାଖି ଅଛି। ତ ଜିନିଷ ହେଲା ଆପଣ ଯେତେ ପଇସା ଖର୍ଚ୍ଚ କରିବେ, ଯେତେ ଜିନିଷ ନ୍ୟୁଜ ପଢିବେ, ନ୍ୟୁଜ ଜାଣିବେ, ସବୁ ଜିନିଷ ସହିତ ଅପଡେଟ ହେବେ, ତାହେଲେ ହବ। ଲୋକ କହିବେ ଆମେ ଟଙ୍କାଟିଏ ଖର୍ଚ୍ଚ କରିବୁନୁ, ପାଠ ପଢିଲେ ଟଙ୍କାଟିଏ ଖର୍ଚ୍ଚ କରିବୁନୁ, ଟ୍ରେନିଂ ନେବା ପାଇଁ ଟଙ୍କାଟିଏ ଖର୍ଚ୍ଚ କରିବୁନୁ, ସବୁ ଜିନିଷ ଆମେ ଫ୍ରିରେ ପାଇଯିବୁ ଭାଇ, ୟୁଟ୍ୟୁବ ଟିକେ ଦେଖିଦେବୁ ସବୁ ଜିନିଷ ଫ୍ରିରେ ପାଇଯିବୁ, ୟୁଟ୍ୟୁବରେ ସବୁ ଜିନିଷ ଆମ
ଗଭୀର ନଲେଜ ୟୁଟ୍ୟୁବ ରେ ହେଇଯିବ, ଆମେ ସବୁ ଜିନିଷ ପାଇଯିବ। ଭାଇ ହବ କେମିତି? ତ ଆମେ ମାନେ ତ ପଇସା କାହିଁ ଖର୍ଚ୍ଚ କରୁଛୁ କାହିଁକି? ତଥାପି ଯେତେ ଆପଣ ନିଜକୁ ଅପଡେଟ ରଖିବେ, ଯେତେ ନିଜକୁ ଅପଡେଟ ରଖିବେ, ପାଠ ପଢିବେ, ପ୍ରାକ୍ଟିସ କରିବେ, ତାହେଲେ ସକ୍ସେସଫୁଲ ହେବେ। ଯଦି ନ କରୁଛନ୍ତି ମିନ୍ସ ତାହେଲେ ଭାବି ନିଅନ୍ତୁ ଆପଣ ପାଠ ପଢି ନାହାନ୍ତି, ଏକ୍ସାମରେ ବସିଲେ, ପାଠ ଟୋଟାଲ ପଢିଲେନି, ବର୍ଷ ସାରା ପାଠ ପଢିଲେନି, ଆପଣ ଭାବିଲେ ମୁଁ କପି କରି ପାସ୍ କରିଯିବି, ତ ହବ କେମିତି? କପି କରି ପାସ୍ କରିଯିବେ କେମିତି? ହଁ ଠିକ ଅଛି, କପି ମିଳିଗଲା, ଆପଣ 6ଟା ପେପର ଅଛି, 6ଟା ପେପର 5ଟା ପେପର ଆପଣ କଣ ହେଲା, 5ଟା ପେପରରେ ଆପଣଙ୍କୁ ଚିଟ୍ ମିଳିଗଲା, କପି କରି 5ଟା ପେପର କ୍ଲିୟର କରିଦେଲେ। ଆଉ ଗୋଟେ ଦିନ ସ୍କ୍ୱାଡ ଆସିଗଲେ, କଣ କରିବେ ସେଦିନ? 5ଟା ପେପର ଆପଣ କପି କରି ଭଲ କରିଦେଇଛନ୍ତି, ଗୋଟେ ପେପର ସ୍କ୍ୱାଡ ଆସିଗଲେ, ତ ଗୋଟେ ପେପର ଫେଲ ମାନେ ଫେଲ ନା। ସେଇଭଳି ଯଦି ଆପଣ କୌଣସି ସର୍ଟକଟ ନେଇକି ଯଦି 5 ଦିନ ପ୍ରଫିଟେବୁଲ ହେଇଯାଇଛନ୍ତି, ଗୋଟେ ଦିନ ଯଦି ଆପଣଙ୍କର ଲସ୍ ହେଲା, ଯେହେତୁ ଆପଣଙ୍କ ରିସ୍କ ମାନେ ଜଣା ନାହିଁ, ମନି ମ୍ୟାନେଜମେଣ୍ଟ ଜଣା ନାହିଁ, କିଛି ଜିନିଷ ଜଣା ନାହିଁ, 5 ଦିନ ପ୍ରଫିଟ କଣ ହବ ନା ଗୋଟାଏ ଦିନରେ ଉଠିଯିବ। ତେଣୁ ଭାଇ ସର୍ଟକଟ ଖୋଜିଲେ ଆପଣ ଏମ୍ ଷ୍ଟକ୍ ମାର୍କେଟ ପଇସା ଇନକମ କରିପାରିବେନି। ତେଣୁ ଆପଣଙ୍କୁ ହାର୍ଡ ଲେବର କରିବା ପାଇଁ ପଡିବ, ପଢିବା ପାଇଁ ପଡିବ। ଯଦି ପଢୁଛନ୍ତି ତାହେଲେ ଆପଣ ସକ୍ସେସ୍ ଆସିବେ, ପାଠ ନାହିଁ ତାହେଲେ ହବନି। ତାହେଲେ ଯୋଉଠୁ ଆପଣ ଲଗ୍ଇନ କରିଥିବେ, ଏଠି ଦେଖନ୍ତୁ ଫ୍ରି ଭର୍ସନ ହେଲେ ମନି କଣ୍ଟେଣ୍ଟ ପ୍ରବଳ ଆଡ ଆସେ। ଆଗରୁ ମୁଁ କ୍ଲାସ ଦେଖେ ପ୍ରବଳ ଆଡ ଆସେ, ମୁଁ ପେଡ୍ ଭର୍ସନ ଦେଲେ କରିଦେଇଛି, ଦେଖନ୍ତୁ ଆ ଦେହରେ ଆଡ ଆସେ କମିଗଲା। ତେଣୁ ଆ ଦେହରେ ଯାହା ନ୍ୟୁଜ ସବୁ ଆସିବ, ନ୍ୟୁଜ ସହିତ ସବୁ ମନି କଣ୍ଟ୍ରୋଲ ର ଅପଡେଟ ରହିବେ, ସବୁ ପଢିବେ, ପଢିବା ପାଇଁ ପଡିବ, ମାର୍କେଟ ସହିତ ଅପଡେଟ ରହିବା ପାଇଁ ପଡିବ। ଯଦି ଅପଡେଟ ରହିଲେ ତାହେଲେ ଆପଣଙ୍କୁ ସକ୍ସେସ୍ ଆସିବାର ସମ୍ଭାବନା ରହିବ। ଯଦି ନ କରୁଛନ୍ତି ହବନି, ଏସବୁ ଜିନିଷ କରିବା ପାଇଁ ପଡିବ। ଆଉ କାହାର କିଛି କ୍ୱେଶ୍ଚିନ୍ ଅଛି ଯଦି କୁହନ୍ତୁ, ତାପରେ ନେକ୍ସଟ ଯିବା। କଣ କହୁଛନ୍ତି ଆପଣ? ତ ସାର୍ ପେସେଣ୍ଟ ଆଜ୍ଞା, ଏଥିରେ ନ୍ୟୁଜ ଖୋଜିବାକୁ ପଡିବ ସାର୍। କୋଉଥିରେ? ଏଇ ଯୋଉ ଆପରେ ଆମେ ଯୋଉ ନ୍ୟୁଜ ଆସିବ ସେଟାକୁ ଖୋଜିକି ତାର ଯୋଉ ଇମ୍ପୋର୍ଟାଣ୍ଟ ନ୍ୟୁଜ ଗୁଡା କେମିତି ପାଇବା, ମାନେ ଆପଣ ଆପ୍ ଟା ଖୋଜିକି ତା ଦେହରେ ଖୋଲିଲେ ବାହାରେ। କାରଣ ଏଇଟା ଇଏ ସବୁ ଜିନିଷ ହେଲେ ଷ୍ଟକ୍ ରିଲେଟେଡ ଜିନିଷ। ଏଇ ଯୋଉ ତିନିଟା ଆଚ୍ଛା ଯୋଉ କହିଲି ଆପଣଙ୍କୁ, ଇଏ ତିନିଟା ଆଚ୍ଛା ମିଟ୍ କୁହନ୍ତୁ କିମ୍ବା ମନି କଣ୍ଟ୍ରୋଲ କୁହନ୍ତୁ, ଆଉ ଇଏ କୁହନ୍ତୁ କଣ ଇଟି ଇକୋନୋମିକ୍ସ ଟାଇମ କହିଲି, ହଁ ଇକୋନୋମିକ୍ସ ଟାଇମ୍ସ, ଇଏ ସବୁ ହଁ ଜିନିଷ ହେଲା ଇଏ ଷ୍ଟକ୍ ମାର୍କେଟ ଉପରେ ଇଏ ସବୁ ଜିନିଷ ନ୍ୟୁଜ ଆସିବ। ଆଚ୍ଛା ତେଣୁ ହଁ ସବୁ ଜିନିଷ ଆପଣ ଭିତରୁ ଯଦି ପଢୁଛନ୍ତି, ଦେଖନ୍ତୁ ଏଇଠି ଦେଖନ୍ତୁ ଆପଣଙ୍କ ଇଏ ସେ ସବୁ ନ୍ୟୁଜ ଆପଣ ଆଗରେ ଓପନ ହେଇକି ଅଛି। ତ ଏ ସବୁ ଜିନିଷ ଆପଣ ଯଦି ଭିତରୁ ଯୋଉ ଜିନିଷ ଇମ୍ପୋର୍ଟାଣ୍ଟ ନ୍ୟୁଜ ଅଛି ଭିତରୁ ପଢିବେ, ନହେଲେ ହେଡଲାଇନ ପଢିଯିବେ। ଯେମିତି ଆପଣ ହାର୍ଡ କପି ନ୍ୟୁଜ ପେପର ପଢୁଛନ୍ତି, ଆପଣ ସବୁ ଆଚ୍ଛା ଫାଷ୍ଟ କ୍ଲାସ ପଢୁଛନ୍ତି, ପଢୁନାହାନ୍ତି ନା। ଯୋଉଟା ଇମ୍ପୋର୍ଟାଣ୍ଟ ହଁ ନ୍ୟୁଜ ଦେଖିଲେ ତା ଡିଟେଲ୍ସ ପଢିଲେ, ଯୋଉଟା ଇମ୍ପୋର୍ଟାଣ୍ଟ ନାହିଁ ଆପଣ ହେଡଲାଇନ ପଢିଦେଲେ, ହେଡଲାଇନ ପଢି ଆଗକୁ ଚାଲିଯିବେ ପାରିବେ, କିଛି ଅସୁବିଧା ନାହିଁ। ଆଚ୍ଛା ହଁ ହଁ ତ ଏମିତି ଆପଣ ନିଜର ସବୁ ପଢି ପଢି ଚାଲିବେ। ସବୁ ଜିନିଷ ଅଛି, ଯୋଉ କାଟାଗୋରୀ ଅଛି ଆପଣ ଯେକୌଣସି କାଟାଗୋରୀ ଚାହିଁବେ ପଢିବା ପାଇଁ, ସବୁ ଜିନିଷ ପଢିପାରିବେ ଆପଣଙ୍କ ଇଣ୍ଟରେଷ୍ଟ ନେଇକିରି। ଓକେ, ଓକେ। ନେକ୍ସଟ ହେଲା ଆପଣଙ୍କର FIDI ଆକ୍ଟିଭିଟି ଜାଣିବାକୁ ପଡିବ। FIDI ଯୋଉ ହେଲେ ବଡ ବଡ ଇନଭେଷ୍ଟର ହେଲେ, FI ମିନ୍ସ FI ଯୋଉ ଫୁଲ ଫର୍ମ ଜାଣିଛନ୍ତି ଭଲ କଥା, ଯେ ନ ଜାଣିଛନ୍ତି ଜାଣି ନିଅନ୍ତୁ। FI ହେଲେ ଫରେନ୍ ଇନଷ୍ଟିଟ୍ୟୁସନାଲ ଇନଭେଷ୍ଟର, ମାନେ ଫରେନ୍ ର ବଡ ବଡ ଇନଭେଷ୍ଟର ମାନେ, ଇନଷ୍ଟିଟ୍ୟୁସନାଲ ଇନଭେଷ୍ଟର ମାନେ ଆପଣ ଇଣ୍ଡିଆନ ମାର୍କେଟ ଇନଭେଷ୍ଟମେଣ୍ଟ କରୁଛନ୍ତି। ଇଣ୍ଡିଆନ ଲୋକମାନେ ତ ଫରେନ୍ କଣ୍ଟ୍ରିର ଏକ୍ସଚେଞ୍ଜ ରେ ମଧ୍ୟ ଇନଭେଷ୍ଟମେଣ୍ଟ କରୁଛନ୍ତି। ତ ସେମାନଙ୍କ ପୋଜିସନ ଆପଣ କଣ ଜାଣିବାକୁ ପଡିବ। FI ଆଉ DI, DI ହେଲା ଆପଣ ଇଣ୍ଡିଆର, FI ହେଲେ ଫରେନ୍ ଇନଭେଷ୍ଟର। ତ ସେମାନେ କେତେ ଇନଭେଷ୍ଟମେଣ୍ଟ କରିଛନ୍ତି, କୋଉଠି ଇନଭେଷ୍ଟମେଣ୍ଟ କରୁଛନ୍ତି, ଆପଣ ସେ ସବୁ ଜିନିଷ ଜାଣିବା ପାଇଁ ପଡିବ। ଏଇ ମନି କଣ୍ଟ୍ରୋଲ ସାଇଡରେ ମଧ୍ୟ ଆପଣ ଜାଣି ଯାଇପାରିବେ। FIDI କୋଉଠି କେତେ ଇନଭେଷ୍ଟମେଣ୍ଟ କରିଛନ୍ତି, ମାନେ ଆଜି କେତେ ବାଇଂ ହେଇଛି, କେତେ ସେଲିଂ ହେଇଛି, ଏ ଜିନିଷ ଜାଣିପାରିବେ। ଦେଖନ୍ତୁ ଆଜି ଦେଖିବେ ଆପଣଙ୍କର କ୍ୟାଶ ଅପସନରେ କଣ ହେଇଛି, ଏଇ ମନି କଣ୍ଟ୍ରୋଲ ସାଇଡ ଦେଖାଉଛି 31 ଡିସେମ୍ବରରେ, ତ ଗ୍ରସ୍ ପରଚେଜ କେତେ ହେଇଛି, ଗ୍ରସ୍ ପରଚେଜ ଏତିକି ହେଇଛି ଇନ କ୍ରୋର୍ସ, ଏ ସବୁ କ୍ରୋର୍ସ।
तापर ग्रॉस सेल ହେଇଛି ଏତି ମାନେ ଏଫଆଇ କଣ କରୁଛନ୍ତି ଗ୍ରॉस ବାय ଏତି କରୁଛନ୍ତି ଗ୍रॉस ସେल ଏତି କରୁଛନ୍ତି ତ ନେଟ ରେଟ ରହିଲେ କେତେ ନେଟ ରେ नेगेटिव ରେ ରହିଲା दैट मींस ଅଧିକା ସେଲିଂ ହେଇଛି ଅଧିକା सिमिलर डीआई ମାନେ କଣ କରୁଛନ୍ତି ବାଇଂ ଏତି କରୁଛନ୍ତି ସେଲିଂ ଏତି କରୁଛନ୍ତି ତ ଯେହେତୁ ବାଇଂ ଟା ଅଧିକା ରହିଲା ତାହେଲେ सेलिंग कौन अच्छे सेलिंग टा अधिका रहले तो नेट रे माने कौन अधिकार अछंती माने से पॉजिटिव साइड थिला बेले ये केते अछंती ये नेगेटिव साइड रे अछंती यदि अपन देखिबे पर मंथ यदि अपन देखिबे एफआई मन कौन करछन यदि अपन पूरा डिसेंबर मास रे देखुछन इट मंथ टिल डेट आज 31 तारीख भीतर से करछन ना एफआई माने कंटीन्यूअसली सेलिंग करके चलछन जो थे देखुछन कोन मार्केट तळु तळु खसी चलछ तळु तळु खसी जिबार ये मध्ये गोटे डिफरेंट रीजन अछि मार्केट तळु खसीबारे तो देखंतु एफआई माने जदि कंटीन्यूअसली सेलिंग करके चलछन ताले हमरो मार्केट तळु चलछि फिर भी संपूर्ण मार्केट तळु जाउन अपन देखिए निफ्टी बैंक निफ्टी चलिबे मार्केट तळु जाउछि ऊपर आसी देखिबे एटी देखन निफ्टी बैंक रो वर्तमान में चार्ट ओपन कर रखिछि तो ये जे देखिए कोन मार्केट कोन होछि वर्तमान ऊपर जाउछि तळु आस तळ ऊपर हे चलछि वर्तमान कंटीन्यूअसली देखिए मार्केट तो 6 मास हेलन वर्तमान एफआई कोन कर सेलिंग करके चलछि मार्केट हमर कोन होछि ये जे भोलाटाइल पूरा रहिला इथे ऊपर गला फिर तळको वर्तमान चलछि तो मार्केट अप एंड डाउन होछि निफ्टी जे देखिबे निफ्टी रो कंडीशन मध्ये सिया निफ्टी बैंक जहां भी देखिए अपन मार्केट तळ ऊपर हे चलछि निफ्टी में देखिए कोन इथे ऑल टाइम हाई मारला ऑल टाइम हाई मार सल्ला पोरे तापर देखा इथे पूरा डाउन हे आसला तापर ऊपर गला फिर तळको आसला एम अप एंड डाउन होछन तो एफआई कंटीन्यूअसली सेलिंग करके चलछन इन मार्केट वांचे क्यू1 रखिछंती ना डीआई मन कोन करछंती तब अपन जो डोमेस्टिकल इन्वेस्टर रहले इंडिया से रहले तो समान कोन करछ मार्केट वांचे के रखिछंती काहे देखंतु अपन फ्रंट रे अछि रिपोर्ट अछि एडी कोन अछि ग्रॉस परचेज एति हेछि ग्रॉस सेल एति हेछि तल जेहेतु सेल टारु परचेज टा अधिक अछि एठी पॉजिटिव रे अछि डीआई टा कोन अछि ना पॉजिटिव रे अछि ये कोन अछि नेगेटिव रे अछि तो जो थय अपन मार्केट तळु संपूर्ण जाउन तळ पर एमती कंटीन्यूअसली चलीछि वर्तमान सेला तो डीआई मान जतले संपूर्ण सेल करे आरंभ कर देबे तब सेतले कोन हबो तल मार्केट तळ खसी हिजबे तण एफआई सेल करी करी गले मध्य डीआई जेहेतु नेट रे कोन अछन सन पॉजिटिव रे अछन बाइंग अधिका रहउछि सेलिंग कम रहउछि तो मार्केट ता बैलेंस हेकरे अछि तळु गले मध्य संपूर्ण तळु जन तळ पर अप एंड डाउन होछि तो एठी मध्य अपन प्रतिदिन कोन करे पड़िबो एफआई रे डीआई रे डाटा रखिया पे पड़िबो अपन मनी कंट्रोल साइड ऐसे दिन से देखि पारिबे एटा देखले कैश रे देखले ता से देख देखन ऊपर अछि कोन एटा ला कैश सेगमेंट स्टॉक सेगमेंट रे फ्यूचर एंड ऑप्शन रे फ्यूचर ऑप्शन देखिबे अपन देखन इंडेक्स वर्तमान तळु खसी खसी चलछि रीजन होछि कोन देखन ये भी नेगेटिव रे अछि ये भी डीआई मध्ये नेगेटिव रे अछि सॉरी एफआई इंडेक्स फ्यूचर नेगेटिव अछि एफआई इंडेक्स रे ऑप्शन रे मध्ये नेगेटिव रे अछि दीटा मध्ये नेगेटिव रे अछि सिमिलरली स्टॉक ऑप्शन यदि देखिबे स्टॉक ऑप्शन मध्ये सेम दिन से नेगेटिव रे अछि माने एफआई सब सेक्टर रे कोन करछंती सेल करके चलछंती एटा को देखला पर मनी कंट्रोल ले सिमिलरली एनएससी वेबसाइट जे देखिया पे चाहे एनएससी रे मध्ये प्रतिदिन संध्या 6:30 पर ये डाटा अपडेट हे जाउछि प्रतिदिन एफआई डीआई केते सब सेल करूछंती और केते बाय करछन ये डाटा आधे मध्ये देखि परिबे एटा एनएससी साइट देखि परिबे देखिए डीआई माने आज देखंतो डीआई पॉजिटिव थिला बेले एफआई कोन अछि नेगेटिव रे अछंती तो ये सब जिनस आपण को प्रतिदिन ऑब्जर्व करिया पे पड़िबो अपन जानिबे जे माने ओवरऑल ताल कोन अछि ओवरऑल पॉजिटिव नेगेटिव रे अछि ओवरऑल देखिबे सेलिंग टा अधिक आइजी
FI जो सेलिंग करछंती 4641.22 crores, ये हेले DI हेले कोन ना 4546.73 crores। तो ये हेले कोन ओवरऑल कोन अछि ताले वर्तमान नेगेटिव सेंटीमेंट अछि। तो ये बेसिस रे मध्य आमे केमिति ट्रेड करि पारे आगाम पाई मध्य पडिबा आको डाटा नै कि आमे केमिति प्लान करिबा FIDI सहित जाई कि आमे केमिति ट्रेड करिबा। आ मु त आपण आगुरु पूर्व क्लास मध्ये कहिछि तार वीडियो जन देखिथिबे जन क्लास प्रेजेंट अछि जानिथिबे। तो कोथरे केते सु FIDI होल्डिंग रे अछंती जो स्टॉक रे अपन FIDI होल्डिंग थिबे तो डेफिनेटली कोन अपन मार्केट ऊपर जिवो टोटल मार्केट तळु खसी जिवो तान जो तरे FIDI माने होल्डिंग रे थिबे देखन इठी जुमानटा देखन अपन जुमान देखन मार्केट तळु खसले म्हणजे जुमानटा ऊपर चलीछि पता कंटीन्यूअसली देखिबे जुमानटा ऊपर चलीछि। प्रीवियस क्लास रे विजय सर भी पचारथिले जुमानटा हम सेने चार्ट देखैतले जुमानटा देखिबे इठी तो होल्डिंग देखिबे इठी FI माने होल्डिंग रे केते अछंती ए डिसेंबर मासरे कंटीन्यूअसली भी अवश्य कमिछि एठी कोन आगुर थला केते 54%, मार्च थला 55%, जून थला 54%, एठी कमी होला सितंबर रे केते कमिछि 52, सितंबर क्वार्टरली 52% है टिके 2% ये करछन 84% मध्ये और कमी आइछि। जोथन जुमाट देखे बर्तन के तळको खसुछि बर्तन सेलिंग होउछि जेतु देखिबे जुमाट आईडी अपन देखिबे चार्ट रे जेतु FI ताका पोजीशन कमी छंती किछि तो ए जर सेलिंग आसला बर्तन एट देखिए बर्तन सपोर्ट लेवल बर्तन अछि। सिमिलर देखिए DI तांकर होल्डिंग ता बढ़े चली छंती DI सेटर देखिए जोमाटो सेटर कोन छंती 3.05 till 2022 मार्च रे ताब 2.62 6.41 7.43 8.04 9.93 13 15 15 15 ताब इठी बढ़ाई देले इठी मध्ये डिसेंबर मध्ये बढ़ी ए DI देखिए के ताला होल्डिंग रे अछंती अपन देखिए ए DI रे जेठी क्लिक करते के होल्डिंग रे अछंती बर्तमान देखिए एई सब होल्डिंग रे अछंती DI रे के होल्डिंग रे अछि मोतीलाल ओसवाल अछि मिड कैप फंड होल्डिंग अछि 1.75% रे ताबिटे देखिए एक्सिस म्यूचुअल फंड अछि केते 1.55 ताबरे कोटक अछि कोटक म्यूचुअल फंड कोटक फ्लेक्सी कैप फंड जो अछि 1.70 होल्डिंग रे अछि आ एबे होल्डिंग के अछि आईसीआईसीआई प्रूडेंशियल बैलेंस एडवांटेज फंड ये 1.50 रे अछि। तो एमान सब एबे बर्तन होल्डिंग रे अछि तो जेहेतु होल्डिंग रे सब अछंती बर्तन मार्केट ऊपर चली जोटी FIDI होल्डिंग रे अधिकार अछि तल से जगह रे कोन हबो ना मार्केट तळु खसतले मध्ये आपण बिंदास रही पारे यदि आपण पोजीशन नै छंती से जगह रे तो बिंदास बसी के रही पारिबे तो मार्केट ऊपर जिबार तळु खसले मध्ये मार्केट ऊपर जिबार संभावना अछि आपण तळु खसले कोन ना पोजीशन ऐड करि पारिबे। तो ये सब जिनस कोन ना आपण स्टडी करिया पे पड़िबो तो बिना स्टडी रे भाई ये सब जिनस हबो नाही आपण सर्च करिया पे पड़ो FIDI होल्डिंग कोउठ अछन देखंतो ए स्कैनर वेबसाइट पळे केमिति दिबे एगन में कहि दो देखंतो पूर्व क्लास रे कहिथली एगन कहूची देखंतो स्कैनर.in वेबसाइट जिबे लॉगिन कर देबे लॉगिन करला परे ए देखबे ए स्क्रीन ऊपर क्लिक करिवे एटी देखबे FI बाइंग वो स्टॉक रे FI वन से बाइंग करछंती एठी बाइंग ऊपर क्लिक करिवे देखबे ये जतिक स्टॉक अछि बर्तन 123 स्टॉक रे बर्तन FI माने होल्डिंग रे अछंती यदि एटा अपन एठी क्लिक कर देबे होल्डिंग परसेंट आ पर क्लिक कर देबे ये बर्तन कोन ना बॉर्डर साना को सजाई आसला कोठी केते केते होल्डिंग जो केते परसेंट अछि ये गोटे कार्तिक राजेंद्रन ये गोटे ये करके आते अपलोड करछंती ये वेबसाइट रे खाली तीन और मध्य सब स्टॉक अछंती अपन इंडिविजुअल जे कोन स्टॉक मार्क देखि पारे तादर केते केते होल्डिंग अछंती ये गोटे लिस्ट करछंती 123 टा स्टॉक रो गोटे होल्डिंग केते अछि ये करके आदर अपलोड करछंती सिमिलर आपण मध्य करके निजे निजे तालिका प्रस्तुत करि पारिबे जो स्टॉक ऊपर अपन इंटरेस्ट अछि ट्रेड करे अपन तादर केते FIDI होल्डिंग अछंती आपण मन मध्य
लिस्टिंग करि पारि ये सब गोटे लिस्टिंग करिसंते ये लिस्टिंग अनुसार अपन देखि पारिबे आक मध्य अपन डाउनलोड करि पारि जोन पेड वर्जन नै छै डाउनलोड करि पारि फ्री वर्जन केवल अपन देखि पारिबे जोन पेड वर्जन मोर एटा पेड वर्जन म अपन नै छै सब्सक्रिप्शन नै छै एक्सेल सीट हम डाउनलोड कर देखि दे पारिबे तापर देखि अपन एनालिसिस करि पारि को स्टॉक केते परसेंट सब दिन से अदर होल्डिंग अछंती देखलो देखि पारिबे आदर को स्टॉक डिटेल्स अपन एक्सपोर्ट कर देखि पारिबे सब नाले फ्री वर्जन में अपन पेड वर्जन नबा किछि आवश्यकता नहीं फ्री वर्जन माने ए सब दिन से अपन देखि पारे एटू कॉपी करनी अपन एक्सेल शीट रखि देबे रखिकरी अपन एनालिसिस करि पारिबे आकु देखले आर फंडामेंटल सब देखिबे फंडामेंटल्स पढ़िबे फंडामेंटल्स बुझिया को हबो फंडामेंटल बुझि सारला परे तापर टेक्निकल देखिए जे कोन स्टॉक रे अपन इन्वेस्टमेंट करिया पूर्वरु फंडामेंटल जाना पे पड़िबो टेक्निकल जाना पे पड़िबो टेक्निकल जानला परे अपन पोजीशन नेबे सब देखि इटा बन ऊपर रे अछि गोटे जे कोन स्टॉक गोटे म उठे दोछ देखन जे कोन स्टॉक आज तो उठे दोछ फ्री देखन देखि वर्जन करेंट मार्केट में एटा शो करिवो ना आज्ञा आथर कोन तो फ्री वर्जन रे हां करेंट टाइम रे अपडेट रहउछ ना एटा एटा जो एफआईडी जोटा रहिला एटा क्वार्टरली हुए प्रतिदिन नुहे एफआईडी जो पोजीशन अपन देखो जे कोन से वेबसाइट देखिबे प्रतिदिन पोजीशन सेटा देखिबेनी एटा क्वार्टरली प्रति क्वार्टर जो देखो जोमेट्री टा अपन देखेल जेंतु ये प्रति क्वार्टरली रिजल्ट बेसिस रे से देखो जे देखो ना जून सितंबर अक्टूबर मार्च ये सब देखो क्वार्टरली रिजल्ट होंदे केते फोल्डिंग अछन सेटा देखिबो प्रतिदिन कोउथरे किनिले इखले सेटा देखिबो क्वार्टरली केते अछंती अपन होल्डिंग रे अछंती एफआईडी आदर अपन देखि पारिबे तो आपको देखिकरी अपन एनालिसिस करिवे फंडामेंटल आज्ञा कोन तार से जे कोन स्टॉक अपन सब उठे देखिया ପାଇଁ चाहिए उठे देखिबे फंडामेंटल देखिबे तापर टेक्निकल देखिबे सब देखन एटे विपुल लिमिटेड अछि विपुल लिमिटेड अछि 23 नंबर विपुल लिमिटेड एफआई अछन 7.2 देखो विपुल लिमिटेड रो मो चार्ट लगो फंडामेंटल देखिबे फंडामेंटल से कोन अछि तापर टेक्निकल एनालिसिस करिवे तापर इन्वेस्टमेंट करबे ये देखो बर्तमान तळु तळु खसी 40 बर्तमान आर भल्यूम एते नाही होते बुझला तळु खसी जो देखिबे फंडामेंटल देखिबे टेक्निकल देखिबे सब दिन से सैटिस्फाई हला परे आपण पोजीशन नेबे खाली सेमति नै जी आपण खाली देखे देले एफआई होल्डिंग सुन नै नै सब प्रकार दिन से आपण एनालिसिस करिया ପାଇଁ पड़िबो आ जे कोन स्टॉक गोटे उठो देखा स्पाइस जेट सपोज मन करछि स्पाइस जेट 3 नंबर अछि स्पाइस जेट एफआई होल्डिंग अछि 22.87 स्पाइस जेट तार थर्ड देखियो कोन अछि ये मध्य हमको दोन तो होल्डिंग रे सिना अछंती अभी तळु तळु खस चलछि जे हम पोजीशन नबार नै मार्केट जितले ऊपर जिवो से जगह रे बाय करिवार अछि ये हमको कहन जेबे जे बाइंग करबा ପାଇଁ ଯେତେବେଳେ ये देखिए हम पढ़िबा स्विंग ट्रेडिंग क्लास रे स्ट्रेटजी जेतले पढ़िबा वर्तमान आरएसआई वर्तमान 40 रे चालिछि तळु चालिछि तने एबे बाय करन नै आइदर ऊपर उठल बाय करे नै पूरा तळु तळु जीवो 30 पाको जीवो से जारा बाय करिवार अछि तो फंडामेंटल टेक्निकल बहुत सब एनालिसिस करबा एनालिसिस करके हमें ट्रेड नबा तो खाली सेमति ट्रेड नबानी तो मो आज क्लास रे मोर सब जिनस कहवा पछर उद्देश्य हला कोन
ଆପଣ ପ୍ରପର ଲର୍ଣ୍ଣିଂ ଦରକାର। ବୁକ୍ ପଢିବା ପାଇଁ ପଡିବ, ଆପଣଙ୍କୁ ବିଭିନ୍ନ ପ୍ରକାର ବୁକ୍ ପଢିବା ପାଇଁ ପଡିବ, ଟ୍ରେନିଂ ନେବା ପାଇଁ ପଡିବ। ଆପଣ ନଲେଜ ବଢିବ କେମିତି? ବୁକ୍ ପଢିଲେ କିଛି ନଲେଜ ଆସିଲା, ଟ୍ରେନିଂ ନେଲେ କିଛି ନଲେଜ ଆସିଲା। ଆଉ ସବୁଠୁ ବଡ ଜିନିଷ ହେଲା, ଏତେ ଜିନିଷ କଲେ ଆପଣ ହବନି, ସବୁଠୁ ବଡ ଜିନିଷ ହେଲା ଆପଣ ପ୍ରାକ୍ଟିସ। ଯିଏ ଯେତେ ପ୍ରାକ୍ଟିସ କରିବ, ପ୍ରାକ୍ଟିସ ସହିତ ରିସ୍କ ମ୍ୟାନେଜମେଣ୍ଟ, ମନି ମ୍ୟାନେଜ ପ୍ରପର ଯଦି କଲେ ୱିଥ ଡିସିପ୍ଲିନ, ତାହେଲେ ସକ୍ସେସ ଆସିବ। ଯଦି ଏତେ ଜିନିଷ ଆପଣ ନ କରୁଛନ୍ତି ହବନି। ଆପଣ ଯଦି ଖାଲି ନଲେଜ ପ୍ରାପ୍ତ ହେଇଗଲେ ପଢିଦେଲେ ତ ହବନି, ତା ସହିତ ଆପଣ ଦରକାର ରିସ୍କ ମ୍ୟାନେଜମେଣ୍ଟ, ମନି ମ୍ୟାନେଜମେଣ୍ଟ, ଯୋଉଟା ଟ୍ରେଡ୍ ଆଡ୍ ଜୋନ୍ ଯୋଉଟା ଅଛି, ସେ ବହିଟା ପଢିବେ, ଯୋଉଟା ବି ଆପଣଙ୍କୁ ହେଲ୍ପ କରିବ ରିସ୍କ ମ୍ୟାନେଜମେଣ୍ଟ କେମିତି କରିବେ। ଆଉ କାହାର କିଛି କ୍ୱେଶ୍ଚନ ଅଛି ତ ପଚାରନ୍ତୁ। ଏନି କ୍ୱେଶ୍ଚନ? ସାର୍ ସେଠି ଗୋଟେ ଷ୍ଟକ୍ ଟା ଦେଲେ ଆମେ ଆଜ୍ଞା ଷ୍ଟକ୍ ରେ ବେସିକାଲି ଆମେ ଗୋଟେ ବାୟର ସେଲର ଦେଖୁଛନ୍ତି, ଆଉ ଗୋଟେ ହେଲା RSI ଦେଖୁଛନ୍ତି ଯୋଉଟା 60 ଉପରେ ଥିବ। ଆଉ ସାର୍ ଆଉ କେତେଟା ଜିନିଷ ଟିକେ ଯେମିତି ଯେମିତି ଷ୍ଟକ୍ ଟା ବଢିବ ବୋଲି ଆମକୁ ଯେ ଲାଗିବ ଯେ ହଁ ବଢିବ, ଯେ ଆଉ କଣ ଉପରେ ଧ୍ୟାନ ଦବାକୁ ପଡିବ ସାର୍ ଟିକେ? ଆପଣ ଗୋଟେ ଜିନିଷ କେବଳ କହିଲେ, ଆପଣ ଗୋଟେ ମିଲ୍ ଖାଉଛନ୍ତି, ଗୋଟେ ମିଲ୍ ର ଆପଣ ଖାଲି କେବଳ ଗୋଟେ ଆଇଟମ କହିଲେ, ମୁଁ ଭାତ ଖାଇବି ହେଲେ ମତେ କଣ, ମାନେ ଗୋଟେ ମିଲ୍ ଖାଇବାକୁ ହେଲେ ମତେ ଗୋଟେ ସାଟିସ୍ଫାକ୍ସନ ଲାଗିବା ପାଇଁ ମତେ ଟିକେ ମାଛ ଦରକାର, ଆଉ ଟିକେ ଚିକେନ ଦରକାର, ଏହା କହୁଛନ୍ତି ନା। ସାର୍ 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 ତ ଜିନିଷ ହେଲା, ଆପଣଙ୍କୁ ପେଟ ପୁରିବା ପାଇଁ କଣ କଣ ଜିନିଷ ଦରକାର, ସବୁ ଜିନିଷ ଦରକାର। ଆପଣ ଖାଲି ତ ମାଛର ଇଏ ଖାଇଦେଲେ, ଚିକେନ ଟିକେ ଖାଇଦେଲେ ତ ଆପଣ ତ ପେଟ ପୁରିଯିବ ନା। ଖାଲି ପାଟି ସ୍ୱାଦ ପାଇଯିବ, ପେଟ ପୁରିବା ପାଇଁ ଆଉ ସବୁ ଜିନିଷ ଦରକାର। ଭାତ ଦରକାର, ଡାଲି ଦରକାର, ସବୁ ଜିନିଷ ଦରକାର। ସବୁ ଟୋଟାଲ ହେଲା ପରେ ଆପଣ ଗୋଟେ ମିଲ୍ ହବ। ସିମିଲାରଲି ଆପଣ ଯେକୌଣସି ଗୋଟେ ଟ୍ରେଡ୍ ନେଲା ବେଳକୁ, ଯଦି ଆପଣ ଇଣ୍ଟ୍ରାଡେ କରୁଛନ୍ତି କି ସୁଇଂ ଟ୍ରେଡିଂ କରୁଛନ୍ତି, ଇଣ୍ଟରେଷ୍ଟ କହୁଛି ଇଣ୍ଟ୍ରାଡେ କଲେ ତାର ଆପଣ ଟେକ୍ନିକାଲ ଆନାଲିସିସ୍ କରିବେ। ତେଣୁ କୋଉ ପ୍ରକାର ଟେକ୍ନିକାଲ ଆନାଲିସିସ୍ ଆପଣ କରୁଛନ୍ତି, ବିଭିନ୍ନ ପ୍ରକାର ଅଛି। ଟେକ୍ନିକାଲ ଆନାଲିସିସ୍ ଆଇଦର ଆପଣ ଯଦି ଚାହିଁବେ, ଯଦି କ୍ୟାଣ୍ଡେଲଷ୍ଟିକ୍ ବେସିସ୍ ରେ କରିପାରିବେ, ଯୋଉଟା କି ଆମ କ୍ୟାଣ୍ଡେଲଷ୍ଟିକ୍ ଏବେ ପଢା ସରିଛି, ଦେଖିଦେବେ ତାର ଭିଡିଓ ଦେଖିବେ। କ୍ୟାଣ୍ଡେଲଷ୍ଟିକ୍ ବେସିସ୍ ରେ ବି ଆପଣ କ୍ୟାଣ୍ଡେଲଷ୍ଟିକ୍ ଜଷ୍ଟ ଆରମ୍ଭ ହେଇଛି, ଏବେ ଚାଲିଛି, ଏବେ କ୍ୟାଣ୍ଡେଲଷ୍ଟିକ୍ ବେସିସ୍ କରିପାରିବେ, ଚାର୍ଟ ପାଟର୍ନ ବେସିସ୍ ରେ କରିପାରିବେ, ଇଣ୍ଡିକେଟର ବେସ୍ ଯଦି ଆପଣ କରିବା ପାଇଁ ଚାହୁଁଛନ୍ତି ଇଣ୍ଡିକେଟର ବେସ୍ ରେ କରିପାରିବେ, और ଯଦି ଆପଣ ମଲ୍ଟିପୁଲ ଇଣ୍ଡିକେଟର ନେଇ କରିପାରିବେ, ପ୍ରାଇସ୍ ଆକ୍ସନ ବେସ୍ ଷ୍ଟ୍ରାଟେଜି ରେ କରିପାରିବେ। ତେଣୁ କିଏ କୋଉ ପ୍ରକାର କରିବା ପାଇଁ ଚାହୁଁଛି, ତ ପର୍ସନ ଟୁ ପର୍ସନ ଭ୍ୟାରି କରେ। ତେଣୁ ଆପଣ ଯୋଉଥିରେ କମ୍ଫର୍ଟେବୁଲ ହେବେ, ଯୋଉ ଷ୍ଟ୍ରାଟେଜି ଆପଣଙ୍କର, ଏ ସବୁ ଜିନିଷ ନେଇକି, କ୍ୟାଣ୍ଡେଲଷ୍ଟିକ୍ ନେଇକି, ଚାର୍ଟ ପାଟର୍ନ ନେଇକି, ଇଣ୍ଡିକେଟର ନେଇକି, ପ୍ରାଇସ୍ ଆକ୍ସନ, ଆପଣ ଯିଏ ଯୋଉ ଷ୍ଟ୍ରାଟେଜିରେ କମ୍ଫର୍ଟେବୁଲ ଥିବ, ସେ ବେସ୍ ରେ ଆପଣ କରିପାରିବେ, ଟ୍ରେଡ୍ କରିପାରିବେ। ତେଣୁ ଆପଣ ସବୁ ଜିନିଷ ଦେଖିବା ପାଇଁ ପଡିବ, ପ୍ରଥମେ ଜାଣିବା ପାଇଁ ପଡିବ, ଜାଣିକିରି ତାକୁ ଟ୍ରେଡ୍ କରିବାକୁ ପଡିବ। ସପୋଜ ଆପଣ ଏବେ କ୍ଲାସ ଆରମ୍ଭ ହେଇଛି, କ୍ୟାଣ୍ଡେଲଷ୍ଟିକ୍ ରେ ଏବେ ଆରମ୍ଭ ହେଇଛି, କ୍ୟାଣ୍ଡେଲଷ୍ଟିକ୍ କିଛି କ୍ଲାସ ହେଇଛି, 6ଟା ଇମ୍ପୋର୍ଟାଣ୍ଟ କ୍ୟାଣ୍ଡେଲଷ୍ଟିକ୍ ଯୋଉଟା ଆମେ ପଢିଛେ, ସେଇ ବେସିସ୍ ରେ କରିପାରିବେ। ଏଇଟା ଦିଆ ହେଇଥିଲା, ଆପଣ ମାନଙ୍କୁ ସବୁ ଦିଆ ହେଇଥିଲା, ଯୋଉ କ୍ୟାଣ୍ଡେଲଷ୍ଟିକ୍ ବେସିସ୍ ଟ୍ରେଡ୍ କରିବା ପାଇଁ। ଯେକୌଣସି ଆଜି ଗୋଟେ ଷ୍ଟକ୍ କୁହନ୍ତୁ, ତାର ଗୋଟେ କ୍ୟାଣ୍ଡେଲ ଦେଖିବା, ଯେକୌଣସି ଷ୍ଟକ୍ ଗୋଟେ କୁହନ୍ତୁ, ଏନି ଷ୍ଟକ୍ ନେମ୍ କୋଉଟା କୁହନ୍ତୁ। ଅଲ୍ଟ୍ରାଟେକ୍ ଅଲ୍ଟ୍ରାଟେକ୍, ଦେଖନ୍ତୁ ଜଣେ ଯଦି ଅଲ୍ଟ୍ରାଟେକ୍, ଆଜି ଆମେ ଯେତିକି ପଢା ହେଇଛି, ଆମ କ୍ୟାଣ୍ଡେଲଷ୍ଟିକ୍ ଯାହା ଯେତିକି ଆମେ ପଢିଛେ, ତା ବେଶୀ ଯଦି ଟ୍ରେଡ୍ କରିବେ, ତାହେଲେ ଦେଖନ୍ତୁ 5 ମିନିଟ୍ ଟାଇମ ଫ୍ରେମ୍ ମୁଁ ଲଗେଇଛି, ତାହେଲେ କୁହନ୍ତୁ ଆପଣଙ୍କ କ୍ୟାଣ୍ଡେଲଷ୍ଟିକ୍ ବେସ୍ ରେ ଆଜି ଟ୍ରେଡ୍ ଆସିଛି କି? yes or no କୁହନ୍ତୁ। ଯେ ଯୋଉ ପଢିଛେ, ଆମେ କଣ କଣ ପଢିଛେ, ଏପର୍ଯ୍ୟନ୍ତ ଆମେ ପଢି ସାରିଛେ। ପ୍ରଥମେ ପଢିଥିଲେ ହାମର, ତାପରେ ଇନଭର୍ଟେଡ ହାମର ପଢିଛେ, ଆଉ କଣ ପଢିଛେ, ହ୍ୟାଙ୍ଗିଂ ମ୍ୟାନ୍, Shooting star.
ଶୁଟିଂ ଷ୍ଟାର। ତାପରେ ନେକ୍ସଟ ଡୋଜିରେ ଆମେ ପଢିଛେ। ଡୋଜିରେ କଣ ପଢିଛେ? ଇମ୍ପୋର୍ଟାଣ୍ଟ ଦିଟା ଯୋଉଟା ରହିଲା ଟୋଟାଲ ହେଲା ଚଟ ଡ୍ରାଗନ ଫ୍ଲାଏ, ଡ୍ରାଗନ ଫ୍ଲାଏ ନେକ୍ସଟ ଗ୍ରାଫଷ୍ଟେନ୍ ରହିଛି। ତ ଦେଖନ୍ତୁ ଆଜି ଭିତରେ ସେ ସବୁ ଜିନିଷ କିଛି ଫର୍ମେସନ ହେଇଛି କି? ଆମର କ୍ୟାଣ୍ଡେଲ କୋଉଠି ହେଇଛି ମ୍ୟାଡାମ କୁହନ୍ତୁ? 11,400 ରେ ଆଜ୍ଞା 11,400 ପାଖରେ ଟୋଟାଲ 11ଟା ପାଖାପାଖିରେ ଦିଟାରୁ 2:45 ଭିତରେ। ଏଇଟା କହୁଛନ୍ତି। ଓକେ ତ ये बेसिस ଜଣେ ଟ୍ରେଡ୍ ନେଇଥିବ ତାହେଲେ ଦେଖନ୍ତୁ ମାର୍କେଟ ଏଇଠି ଉପରେ ଯାଇଛି ସକ୍ସେସ ପାଇ। ତ ଡିଫରେଣ୍ଟ ବେସିସ୍ ରହିଲା ଆପଣ କୋଉ ବେସିସ୍ ରେ ଟ୍ରେଡ୍ ନେବେ। ଆମେ ଯୋଉ ଷ୍ଟ୍ରାଟେଜି ସବୁ ପଢିଛେ ସେ ଯୋଉମାନେ ନୂଆ ଜଏନ କରିଛନ୍ତି ସେ ଭିଡିଓ ଦେଖିଦେବେ ଆଉ ଯାହା ଡାଉଟ୍ ଥିବ ମତେ ପଚାରି ନେବେ। ଏଇ ବେସିସ୍ ରେ ଏଇଟା ହେଲା ସବୁଠୁ 6ଟା ଇମ୍ପୋର୍ଟାଣ୍ଟ ହେଲା। ଆଉ ଏଇ ଯଦି କ୍ୟାଣ୍ଡେଲ ଫର୍ମେସନ କୋଉ ଜାଗାରେ ହଉଛି, ଯଦି ଆପଣଙ୍କର ହାମର ଇନଭର୍ଟେଡ ହାମର ଏଇ ଯୋଉ ଯଦି ଆପଣଙ୍କର ସପୋର୍ଟ ଜାଗାରେ ବନୁଛି ତାହେଲେ ସକ୍ସେସ ଅଧିକା ରେଟ୍ ରହିବ। ସିମିଲାରଲି ଯଦି ସୁଟିଂ ଷ୍ଟାର ହ୍ୟାଙ୍ଗିଂ ମ୍ୟାନ ଯଦି ଫର୍ମେସନ ଅଛି କୋଉ ଜାଗାରେ ରେଜିଷ୍ଟାନ୍ସ ଜାଗାରେ ତାହେଲେ ସେ ଜାଗାରେ ସକ୍ସେସ ଅଧିକା ରହିବ। କେମିତି କରିବେ ସେଟା ଆମେ ପଢିଛେ, ସେ ଭିଡିଓ ଦେଖିଦେ ଜଣେ ପ୍ରେଜେଣ୍ଟ ଅଛି ସେମାନେ ଜାଣିଛନ୍ତି। ତ ଡିଫରେଣ୍ଟ ୱେ ରହିଲା। ଆଗାମୀ ପାଇଁ ଆମେ ସବୁ ଜିନିଷ ପଢିବା। ବର୍ତ୍ତମାନ କ୍ୟାଣ୍ଡେଲ ଷ୍ଟିକ୍ ବେସିସ୍ ପଢା ଯାଉଛି। କ୍ୟାଣ୍ଡେଲ ଷ୍ଟିକ୍ ବେସିସ୍ ରେ ଆପଣ ଟ୍ରେଡ୍ ନେଇପାରିବେ। ନେକ୍ସଟ ଆପଣ ଚାର୍ଟ ପ୍ୟାଟର୍ନ ବେସିସ୍ ଟ୍ରେଡ୍ ନେଇପାରିବେ, ଇଣ୍ଡିକେଟର ବେସିସ୍ ଟ୍ରେଡ୍ ନେଇପାରିବେ, ମଲ୍ଟିପଲ ଇଣ୍ଡିକେଟର ବେସ୍ କରିପାରିବେ। ତାପରେ ସ୍ପେଶାଲ ଷ୍ଟ୍ରାଟେଜି ସବୁ ଅଛି। ଆମେ ଯୋଉଟା ଫିଚ୍ ଆଣ୍ଡ ଅପସନ ଷ୍ଟକ୍ କରିବା ତାର ୱାଇ ଡାଟା ଦେଖିକି କରିପାରିବା। ବହୁତ ଜିନିଷ ଅଛି। ସବୁ ଜିନିଷ ଆମେ ଜାଣିବା, ପ୍ରାକ୍ଟିସ କରିବା। ଯୋଉ ବେସିସ୍ ରେ ଆପଣଙ୍କୁ କମ୍ଫର୍ଟେବଲ ଲାଗିବ ତ ସେଇ ବେସିସ୍ ରେ ଆପଣ ଟ୍ରେଡ୍ ନେବେ। ତ ଏସବୁ ଜିନିଷ ଆପଣ କଣ କରିବାର ଅଛି? ଆମେ ତ ପଢିବା ତା ସହିତ ଆପଣଙ୍କୁ ପ୍ରାକ୍ଟିସ କରିବାର ଅଛି। ତେଣୁ ଆପଣଙ୍କୁ ମେଣ୍ଟାଲି ପ୍ରିପେୟାର ହେଇକି ରହିବା ପାଇଁ ପଡିବ। କଣ ନା ଭାଇ ବିନା ପରିଶ୍ରମରେ କିଛି ହବ ନାହିଁ। ଆପଣଙ୍କୁ ପରିଶ୍ରମ କରିବା ପାଇଁ ପଡିବ। ତେଣୁ ଯିଏ ଯେତେ ପରିଶ୍ରମ କରିବ ଏଇ ନୂତନ ବର୍ଷ ପାଇଁ ଆପଣଙ୍କୁ ସେତିକି ସଂକଳ୍ପ ନେବା ପାଇଁ ପଡିବ ଯେ ଆମେ ଠକିବୁନୁ, କାମ କରିବ। ଯଦି ଆପଣ କାମ କରିବେ ତାହେଲେ ସେ ଜାଗାରେ ଆପଣ ସକ୍ସେସ ପାଇବ। ଯଦି କାମ ନ କରୁଛନ୍ତି ନ ପଢୁଛନ୍ତି ତାହେଲେ ସେ ଜାଗାରେ ହବ ନାହିଁ। ତେଣୁ ଯିଏ ଯେତେ ପରିଶ୍ରମ କରିବେ ତ ସେଇ ଅନୁଯାୟୀ ଆପଣଙ୍କ ସକ୍ସେସ ରହିବ। ତାହେଲେ କଣ କହୁଛନ୍ତି ଇଏ ନୂତନ ବର୍ଷରେ ଆପଣ ମାନେ ପରିଶ୍ରମ କରିବେ ନା ପରିଶ୍ରମ କରିବେନି? କରିବା ସାର୍। ଆପଣଙ୍କ ସକ୍ସେସ ଡିପେଣ୍ଡ କରୁଛି ଆପଣଙ୍କ ପରିଶ୍ରମ ଉପରେ। ଯିଏ ଯେତେ କଠିନ ପରିଶ୍ରମ କରି ଅଧ୍ୟବସାୟ କରିବେ ସକ୍ସେସ ସେଇ ରେଟରେ ଆସିବ। ଆଉ କଞ୍ଜୁସ ହେଲେ ହବନି ଭାଇ, ପଇସା ଖର୍ଚ୍ଚ କରିବା ପାଇଁ ପଡିବ। ଆଉ ଯଦି କହ ଆପଣ ବିନା ପଇସାରେ ଯଦି ସେ ସବୁ ଜିନିଷ ଯଦି କରିବେ ହବନି। ବହିଟେ କିଣିବେନି, ଲାପଟପଟେ କିଣିବେନି, ନେଟ କନେକ୍ସନ ନେବେନି, ନ୍ୟୁଜ ପଢିବେନି, କିଛି କରିନି ଅଳସୁଆମି କରି ମାର୍କେଟରେ ବସି କେମିତି ମୁଁ ସର୍ଟକଟଲି ପଇସା ଇନକମ କରିବି, ଭାଇ ହବନି। ଆଉ ଯେମିତି ହବ ବୋଲି ପଇସା ଇନକମ କରିପାରିବେ? ହବନି। ଓକେ, ଦେଖନ୍ତୁ ଇଏ ଗୋଟେ ଏଠି ଓଏଫଏସି ଚାର୍ଟ ଲଗେଇଛି। ଆମ ପୂର୍ବ କ୍ଲାସ ଯୋଉ ଜିନିଷ ପଢିଥିଲେ ଷ୍ଟ୍ରାଟେଜି ସବୁ ପଢିଥିଲେ ସେଇ ବେସିସରେ ଯିଏ ସବୁ ଟ୍ରେଡ କରିଥିବେ ଯଦି ଦେଖିଥିବେ ସେ ଜାଗାରେ ମଧ୍ୟ ସକ୍ସେସ ହେବ। ଏଠି ଦେଖନ୍ତୁ ଏଠି ଗୋଟେ କୋଉ କ୍ୟାଣ୍ଡେଲ ଏଟା ବନେଇଛି, ଏଟା କୋଉ କ୍ୟାଣ୍ଡେଲ ବନେଇଛି, କୋଉ କ୍ୟାଣ୍ଡେଲ ବନେଇଛି? ଆମର ଇନଭର୍ଟେଡ। ଆପଣ ମାନେ ସବୁ ଜିନିଷ ଦେଖୁନାହାନ୍ତି। ଉପରେ ହାମର କୁଆଡେ ଆସିବ ଭାଇ? ଉପରେ ଆସିଲେ ଆପଣ ଡୋଜି ଆସିବ, ଅର ହ୍ୟାଙ୍ଗିଂ ମ୍ୟାନ ଆସିବ, ନହେଲେ ସୁଟିଂ ଷ୍ଟାର ଆସିବ। ଉପରେ ଆସିଲା ସପୋଜ ଏଇ ଲୋଗ ବ୍ରେକ୍ କଲେ ଆପଣ ଟ୍ରେଡ କଲେ, ଦେଖନ୍ତୁ ଏଠି ବି ସକ୍ସେସ ପାଇଲେ। ଏଠି ଆଜିର କ୍ୟାଣ୍ଡେଲ ଯୋଉମାନେ ଥିଲେ 5 ମିନିଟ କ୍ୟାଣ୍ଡେଲ ଲୋ ବ୍ରେକ୍ କଲି, ଏଠି ଯେ ଲୋ ବ୍ରେକ୍ କଲା ଏଠି ପଶିଲେ ଏଠି ପାଇଲେ। ଏଠି ମୁଁ ଟ୍ରେଡ ଦେଇଥିଲି ଆଜି ଦେଇଥିଲି ଓଏଫସି ଦେଇଥିଲି,
ଏ ତଳ ଲେବୁଲ ବାଇ କରିବା ଦେଇଥିଲେ ମାର୍କେଟ ଉପରୁ ଯାଇଛି। ସିମିଲାରଲି ଆପଣ ସବୁ ଜିନିଷ ପ୍ରାକ୍ଟିସ ଦରକାର, ବିନା ପ୍ରାକ୍ଟିସ ହବନି। ତେଣୁ ମୋର ପ୍ରଥମ ଜିନିଷ ହେଲା ସବୁ କ୍ଲାସରେ ମୁଁ ସେମ୍ ଜିନିଷ ରିପିଟ କରିକି ଚାଲିଛି ଭାଇମାନେ। କଣ କରିବାର ଅଛି, ଆପଣ କଠୋର ପରିଶ୍ରମ କରି ପ୍ରାକ୍ଟିସ। ତେଣୁ ଯିଏ ଯେତେ ଅଳ୍ପ ଜିନିଷ ଜାଣନ୍ତୁ, ଅଳ୍ପ ଜିନିଷ ଜାଣି ମଧ୍ୟ ଆପଣ ସକ୍ସେସ ହେଇପାରିବେ। ତେଣୁ ସେଥିପାଇଁ ଆପଣ ପ୍ରାକ୍ଟିସ କରିବା ପାଇଁ ପଡିବ। ସବୁଠୁ ବଡ ଜିନିଷ ହେଲା ପ୍ରାକ୍ଟିସ। ଆଜିର କ୍ଲାସରେ ଆମେ କଣ କଣ ପଢିଲେ, ଫୋକସ ରହିଲା ଆପଣ କାହା ଉପରେ, ଆପଣ କଣ କରିବାର ଅଛି ନା ये सब न्यूज सहित प्रतिदिन पढ़िबे, न्यूज आक्वेंटेड रहिबे, एफआईडीआई ର ଆକ୍ଟିଭିଟି ସହିତ ଦେଖିବେ। एफआईडीआई को ନେଇକି ଆମେ କେମିତି ଟ୍ରେଡ୍ ପ୍ଲାନ୍ କରିବା ଆଗାମୀ କ୍ଲାସରେ ଆମେ ପଢିବା। ତ एफआईडीआई ର ଡାଟା ମଧ୍ୟ ଆକାଉଣ୍ଟେଡ ହବା ପାଇଁ ପଡିବ। ତାପରେ ଆମେ ସୁଇଂ ଟ୍ରେଡିଂ ପାଇଁ ଯୋଉ ପଢିବା, ଯୋଉ ସେ ଜାଗାରେ ସର୍ଚ୍ଚ କରିବା एफआईडीआई କୋଉ ଜାଗାରେ ସବୁ ଅଛନ୍ତି, ହୋଲ୍ଡିଂ ରେ ଅଛନ୍ତି, ତାଙ୍କୁ ସବୁ ଖୋଜିବା, ଖୋଜିକି ଏସବୁ ଜିନିଷ କରିବା। ତେଣୁ ଏଇ ସବୁ ୱେବସାଇଟ ସେ ଯୋଉ ୱେବସାଇଟ କହିଲା ସେଟା ଆପଣମାନେ ଆକାଉଣ୍ଟେଡ ହୁଅନ୍ତୁ। ତେଣୁ ଇଏ ୱେବସାଇଟ ହେଲା ସ୍କିନର.in। ये स्किनर वेबसाइट सहित आज बहुत वेबसाइट अच्छी। आज हम किसी किसी वेबसाइट सब कहली आप पेड वर्षन नवा दरकार नहीं, फ्री वर्षन सब काम जिन करेंगे। ये स्किनर.in रे आज आप जाइए अकाउंटेड हूँ। ये स्किनर वेबसाइट केमी यूज करेंगे आर मैंने वीडियो अच्छी, वीडियो सब यूट्यूब में मारदे वीडियो देखिपारे। डिफरेंट डिफरेंट लोग विभिन्न प्रकार स्ट्राटेजी सब बनाउछन, विभिन्न कहउछन। इस दिन से अकाउंटेड होंतु, पढ़िया आपको केमती यूज करिया हम क्लास में पढ़िया। फिर भी अपन मन किसी किसी वीडियो देखिए अकाउंटेड सब होंतु। तापर जेंति कहली अपन को मनी कंट्रोल साइड रे न्यूज़ देखिबे, तापर इकोनॉमिक्स टाइम देखिबे, प्लस मिंट वेबसाइट देखिबे। प्रतिदिन न्यूज़ से सब अपडेट हेबे। सब पे पढ़ियो, पढ़िया पे पड़े सब जन। ऐसे तो सब इंपोर्टेंट जिनिस जो कहले बुक, बुक भाई माने ठीक पढ़ंतो। तेणु जी जिते बुक पढ़िबे तल से अनुसार हम ये जब गोटे गोटे स्कानर आप देखुं, स्कानर सब यूज कर स्कानर निजे निजर स्कानर आपरे आगाम निजर स्कानर निजे करी स्ट्राटेजी करेंगे। गोटे स्कानर आप देखुं सब आज सब सेक्टर वाइज आप देखिपारे कि पॉजिटिव अच्छी कि नेगेटिव अच्छी, सब सेक्टर वाइज सब जिन अच्छे। एमती निज निजर स्कानर आप फ्यूचर रे निजे निजर नॉलेज है एनालिसिस कला सब जिन देखिपारे करें सब। तेणु जिनस आप प्रथम नॉलेज एक्वायर करने पड़ो। आशा करे बही पढ़ा आरंभ करंतु, आज बही पढ़ा आरंभ करंतु। तो जी जिते बही पढ़ा आरंभ करेंगे बुक रू बहुत किसी नॉलेज आप प्राप्त हो पारे। मो क्लास जॉइन कर मोर नॉलेज किसी पाइले सहित बुक जिते पढ़े नॉलेज आप बढ़ी बढ़ी चलो। बुक बहुत किसी जिन जो बुक सब कहले और ग्रुप जो कहले जो ग्रुप आप ट्रेनिंग ग्रुप पठे से ग्रुप आप बहुत किसी बही पाई पारे। टाइम टाइम सब बही सब आड करुच्ची से बही पढ़े आस्ते आस्ते सब बही पढ़तु, पढ़ले किसी नॉलेज आप पाइपर। ओके देन काली क्लास रखिए ना, काली क्लास ऑफ रखिए। ଅଛି ଅଫ୍ କରନ୍ତି। लिखि दिंतु चैट बॉक्स लिखि दिंतु मेजॉरिटी जदि रहिबे ताल रखिबा, नचेत काली क्लास ऑफ रखिबा, नेक्स्ट क्लास तापर रखिबा। फटाफट लिखंतु केते जण चाहुछन्ती ऑफ रखिया पे, केते जण चाहुछन्ती काली क्लास करिया बोली।
ତ ମେଜରିଟି ରହିଲେ ଅଫ୍ ରେ ରହିଲେ ଠିକ ଅଛି। ତାହେଲେ ଆପଣ ମୋ ପାଇଁ କାମ ହେଲା କାଲି ଗୋଟେ ଶୁଭାରମ୍ଭ କରନ୍ତୁ। କାଲି କ୍ଲାସ୍ ମୁଁ ଅଫ୍ ରଖୁଛି। ତ ଆପଣଙ୍କ ବହିଟା ପଢନ୍ତୁ। କୋଉ ବହି ପଢିବେ? ट्रेडिंग इन द जोन। काली एटा शुभारंभ करते न्यू ईयर रे ट्रेडिंग इन द जोन। अपन ग्रुप रे से बही अछि ए बहीटा डाउनलोड कर देबे ट्रेडिंग इन द जोन। ए बहीटा पढिबे प्रथम नेले मार्क डगल्स। नया वर्ष रे बहीटा समस्त काली पढ़िया टिके आरंभ करंत। समस्त आज डाउनलोड करिवे ग्रुप रे अछि। ग्रुप रे सर्च कर देबे। सर्च कर दे ट्रेडिंग इन द जोन। आपण टेलीग्राम में खाली सर्च मार देबे ट्रेडिंग इन द जोन। ए बहीटा आसी जिवो। आसी गला परे ताको डाउनलोड मार देबे पढ़िबे टिके। पढ़िया के स्टार्ट करंतु। जे सब तो बही दिल्ली लिस्ट से लिस्ट सब मत ग्रुप रे मु ऐड कर देबी। आस्ते आस्ते सब ऐड कर दे से बही आस्ते आस्ते पढ़िबे। स्टार्टिंग करंतु ट्रेडिंग इन द जोन जो रिस्क फैक्टर जो रहला रिस्क पाई ट्रेडिंग इन द जोन आ बटे पढ़ा आरंभ करंतु। इज इट ओके? आउ के कोन कहबे पे चाहंती कहंतु नले आज रे क्लास आज एति रखिबा। ଏଇଟା ସାର୍ ଖାଲି ଟ୍ରେଡିଂ ଇନ୍ ଦ ଜୋନ୍ ମାରିଲେ ଏଥିରେ ଆସିବ ବୋଧେ। ମୁଁ जो ग्रुप पठेली अपन ट्रेनिंग रे तते जॉइन हेल त हेनांती। ହେଇନାହିଁ। जॉइन हेले सिना मारले आसे नले आसे केमती। अपन ट्रेनिंग ग्रुप रे आगे जॉइन हे ट्रेनिंग ग्रुप रे से देछि पीडीएफ ग्रुप देछि। डिसेंबर बैच अपन जो रहिला स्टॉक मार्केट पीडीएफ बही जो अछि से ग्रुप रे जॉइन होंथु। जॉइन हला परे अपन केवल मारि देबे कोन अपन टेलीग्राम खाली सर्च कर देबे ट्रेडिंग इन द जोन। ଆଚ୍ଛା ଆଚ୍ଛା ହଁ ଜଏନ୍ ହେଇଲି ଖୋଲିଲା ସେଟା। ट्रेडिंग इन द जोन खाली टेलीग्राम सर्च कर दियंतु बहीटा आसी जिवो। ସେଇଥିର ନା अपन टेलीग्राम खाली सर्च मार दियंतु आसी जिवो। आसिला ना आसिलानी? आसिला समस्तिंकर? टाइप करंतु अपन टेलीग्राम रे सर्च रे खाली टाइप करंतु ट्रेडिंग इन द जोन। ଆସିଗଲା sir। ट्रेडिंग इन जोन मारले आपण जो मोर चैनल जोटा दिया है स्टॉक मार्केट पीडीएफ ई बही ସେଇଥିରେ ଆପଣ ଦେଖେଇବେ ତାପରେ କ୍ଲିକ୍ କରିଦେବେ ସେ ବହିଟା ଦେଖେଇଦେବ ସେ ବହିଟାକୁ ଡାଉନଲୋଡ୍ କରିଦେବେ। डाउनलोड कर फास्ट ए बहीटा पढ़ନ୍ତୁ। तापर आउट जो बही कहला हाउ टू मेक मनी इन स्टॉक्स ता तळे अछि बही अछि से बही ମଧ୍ୟ पढ़ନ୍ତୁ। बहुत बही अपलोड ମୁଁ କରି ସାରିଛି नेक्स्ट आस्ते आस्ते आ सब बही अपलोड କରିଦେବି। जो बही लिस्ट कहली से बही सब ऐड କରିଦେବି पढ़ନ୍ତୁ बही पढ़िले तो जानिबे न पढ़ले केन जानिबे। ओके ओके देन नूतन वर्ष आपण मन ପାଇଁ शुभमय हो। प्रभु जगन्नाथ आपण मन के खुशी रखंतु आपण परिवार रे सुख शांति रखंतु। नूतन वर्ष रे आपण नूतन आशा नहीं कठिन परिश्रम करंतु। भगवान आपणकर चलापथा को कुशमिता करंतु। ओके देन आज क्लास एट रखिबा। यस
Thursday ରେ କ୍ଲାସ୍ ଅଛି ଆପଣଙ୍କର। Thank you, sir. Thank you. Thank you, sir. Happy New Year.